ເຄຄັບ. ໂອເຄ ນີ້ຜົມໃຫ້ເບິ່ງເດີ ໃຫ້ທ່ານຄິດຕາມເດີ. ຜົມຊິເວົ້າກ່ຽວກັບ MLM ແລ້ວກະລະບົບເຮົາ ແຕ່ຊິເວົ້າເຖິງຄຳສອນບອສ ແລ້ວກະພວກເຮົາໃຊ້ກັນຈັ່ງໃດ ໃຫ້ຟັງກ່ອນ. ຖ້າທ່ານບັນລຸຂໍ້ທີ່ຜົມຈະເວົ້າໃນບອດຕົວນີ້ນະ ທ່ານເປັນ CEO ແບບພາກພູມໃຈ. ຖ້າບໍ່ບັນລຸຈັກເທື່ອກະທຳໃຈເດີ ຂໍ້ດຽວ ບໍ່ຈັກຊິວ່າຄືກັນ. ມາເບິ່ງຄັບ ຄຳວ່າ MLM ຄັບ. ຄັບ ໂອເຄຄັບ MLM ຄັບ ກັບຄຳວ່າ Direct Sale ເອົາສອງຄຳນີ້ກ່ອນ ເອົາສາມນະ ເພື່ອເຮົາສະບາຍໃຈ ຄັບ. ແຟຣນໄຊຄັບ ເນາະ ຕົວທີສີ່ຄັບ ພີຣາມິດຄັບ ຫຼືວ່າເອີ້ນວ່າແຊລູກໂສ້ຫຍັງຕ່າງໆ ທີ່ບ້ານເຮົາເອີ້ນກັນເນາະ ຄຳວ່າແຊລູກໂສ້ ເອົາແຊຊະ. ເຄືອຂ່າຍມັນມີຢູ່ສີ່ຢ່າງໃນໂລກໃບນີ້ ເບິດໂລກໃບນີ້ມັນມີຢູ່ສີ່ຢ່າງ ຄຳວ່າທຸລະກິດເຄືອຂ່າຍຄັບ ເອີ້ນວ່າເນັດເວີກຄັບ ເນັດເວີກມາເກັດຕິງຄັບ ເນັດເວີກ. ຜົມຂຽນພາສາອັງກິດນີ້ຈະງ່າຍກວ່າພາສາໄທຄັບ ບໍ່ຕ້ອງເປັນຫ່ວງ. ຜົມເປັນຄູສອນພາສາອັງກິດຄັບ ບໍ່ຕ້ອງຊີຣຽສເລື່ອງນີ້ເດີ. ເນັດເວີກມາເກັດຕິງ ມາເກັດຕິງແປວ່າຫຍັງ? ການຕະຫຼາດເນາະ. ເນັດເວີກເປັນຫຍັງຄັບ? ເຄືອຂ່າຍ ເຄືອຂ່າຍຄັບ ຄັບ ແມ່ນນະ. ເຂົາເຮັດການຕະຫຼາດເຄືອຂ່າຍ ເຮັດເນັດເວີກມາເກັດຕິງ ເຮັດມາເກັດຕິງ. ເນັດເວີກຄືເຄືອຂ່າຍ ເຄືອຂ່າຍອີ່ຫຍັງຄັບ? ເຄືອຂ່າຍອີ່ຫຍັງເນາະ? ການຕະຫຼາດນີ້ຄືວິທີໃດກໍຕາມ ກົນໄກຂໍໃຫ້ມີການຊື້ການຂາຍ ມີຍອດ ແມ່ນບໍ່? ເອີ້ນການຕະຫຼາດ ມີລູກຄ້າ ມີຫຍັງຕ່າງໆ ນີ້ເອີ້ນວ່າການຕະຫຼາດ. ເຮັດຫຍັງກໍຕາມ ຊິມີໂປຣໂມຊັນ ຄັນບອສເວົ້າກໍບອກ 7P ກໍວ່າໄປ ອັນນີ້ຊິບໍ່ເວົ້າຍາກຂະໜາດນັ້ນ ຮອດຍາມຈັ່ງເວົ້າເນາະ ຄືເອີ້ນວ່າການຕະຫຼາດ ການຕະຫຼາດ. ເຮັດຫຍັງກໍຕາມໃຫ້ມີຍອດຂາຍ ໃຫ້ມີກຳໄລ ໃຫ້ມັນຢູ່ໄດ້ ເອີ້ນວ່າການຕະຫຼາດ ໃຫ້ມີລູກຄ້າທຸກວັນ ທຸກວັນ ເອີ້ນການຕະຫຼາດເນາະ. ແຕ່ວ່າງານເຮົາມັນເປັນເນັດເວີກມາເກັດຕິງ ມັນເປັນເນັດເວີກການຕະຫຼາດເຄືອຂ່າຍ ເຫັນບໍ່? ນັ້ນຫົວໃຈມັນຢູ່ທີ່ໃດ? ຄັນເປັນຫ້ວຍ ມັນຢູ່ຕົງນີ້ ແມ່ນບໍ່ຄັບ? ຫົວໃຈມັນຢູ່ຕົງນີ້ ກໍຄືການສ້າງເຄືອຂ່າຍ ມັນຊິມີເຄືອຂ່າຍຜູ້ບໍລິໂພກ ແມ່ນບໍ່? ກໍເລີຍກາຍມາເປັນ ມັນມີເຄືອຂ່າຍຜູ້ບໍລິໂພກ. ຄັນຊິເວົ້າ ໃຜໄດ້ໄປຮຽນນຳບອສ ຍົກມືຂຶ້ນ ຮຽນນຳບອສມາແລ້ວ ໜຶ່ງ ສອງ ສາມ ສີ່ ຫ້າ ຂ້າງຫຼັງເດ ໂອ້ ໄປແລ້ວ ໄປແລ້ວ. ສ່ວນທີ່ເຫຼືອເດ ຝັນຢູ່ ອາຈານບອກວ່າຊິໄປຢູ່ ຊິບໍ່ເວົ້າ ເພາະວ່າມັນຊິມີພົວພັນກັບບອສນຳເນາະ. ໃຫ້ເວົ້າງ່າຍໆກ່ອນຄັບເນາະ. ເນັດເວີກມາເກັດຕິງຄືກັນ ບັດນີ້ມາເບິ່ງ ບັດນີ້ຍຸກຄູ່ມື້ນີ້ ການຕະຫຼາດເຄືອຂ່າຍມັນແບ່ງອອກເປັນສີ່ຢ່າງເນາະ. ມັນຊິມີຄຳວ່າ MLM Direct Sale Franchise ແລ້ວກໍພີຣາມິດ ເບິດໂລກມີເທົ່ານີ້. ບັດນີ້ຄຳວ່າ Direct Sale ກ່ອນຊະ ເອົາ Direct Sale ກ່ອນ. Direct Sale ນີ້ ຄຳວ່າ Direct Sale ນີ້ ກໍຄືການຕະຫຼາດແບບຕົງ ຄືເອົາສິນຄ້າຈາກໃສ? ໂຮງງານບໍ່? ໂຮງງານຄັບ ສິນຄ້າໂຮງງານເນາະ ແລ້ວກໍມາສົ່ງໃຫ້ກັບລູກຄ້າຄັບ ນີ້ລູກຄ້າຄັບ. ໂດຍທີ່ເຮົານີ້ຄັບ ເຮົາເປັນນັກການຕະຫຼາດແມ່ນບໍ່? ເອົາສິນຄ້າມານີ້ ແລ້ວກໍເອົາມາໃຫ້ໝໍນີ້ ໂຮງງານໄດ້ 40 ເຮົາໄດ້ຈັກເປີເຊັນ? ຜູ້ນີ້ຊື້ 100 ເປີເຊັນ ເຫັນບໍ່? ຄືບໍ່ຜ່ານພໍ່ຄ້າຄົນກາງ. ຕົວຢ່າງວ່າ ພີ່ອຽມ ນັ້ນນະ ຮ້ານຢູ່ບ້ານເຮັດຫຍັງເກາະ? ຂາຍຂອງອິນເຕີເນັດ ຂອງຊຳ ຂອງຊຳເນາະ. ໃຜຂາຍເຄື່ອງໄຟຟ້າບໍ່? ເຄື່ອງໃຊ້ໄຟຟ້າ. ສົມມຸດວ່າຮ້ານເຄື່ອງໃຊ້ໄຟຟ້ານີ້ຄັບ ອັນນີ້ກຳໄລ 100 ເປີເຊັນ ກຳໄລ ສົມມຸດວ່າ ຈ້າງນັກຂາຍຕົງມາ ກໍຄືມາສະໝັກກັບຮ້ານຄ້າຂາຍໝໍ້ຫຸງເຂົ້າ ຂາຍເຄື່ອງກອງນ້ຳ ມາຄຸຍກັນຕາມແຜນການຕະຫຼາດ. ຄັນເຈົ້າເອົາເຄື່ອງກອງນ້ຳຈາກຮ້ານຂ້ອຍໄປຂາຍໃຫ້ລູກຄ້າໄດ້ເທົ່າໃດ ຂ້ອຍໃຫ້ເຈົ້າ 60 ເປີເຊັນ. ຍິ່ງມີຫຼາຍກໍໄດ້ຫຼາຍ ຄືລາຄາຕົງ ກໍຄື ຜູ້ນີ້ຊື້ເຕັມ 100% ຕົວຢ່າງວ່າເຂົາຊື້ 1000 ບາດ 1000 ບາດກຳໄລ ສົມມຸດວ່າເອົາກຳໄລເດີ ສ່ວນລາຄາມັນ ຫຼືວ່າເອົາກຳໄລມັນຈະເອົາ 1000 ນີ້ ມັນເດັກສ່ວນນີ້ 1000 ບາດ ສະແດງວ່າ 1000 ບາດຕົວນີ້ 400 ຜູ້ນີ້ໄດ້ເນາະ 600 ຜູ້ນີ້ໄດ້. ບາດຕົວນີ້ 400 ນີ້ເຂົາລວມວ່າກຳໄລທຶນບໍ່ໄດ້ ເຂົາໄດ້ 400 ກໍບໍ່ເປັນຫຍັງ ເຂົາບໍ່ໄດ້ໄປຂາຍ ຮ້ານບໍ່ໄດ້ຂາຍ ແຕ່ຂ້ອຍອາໄສນັກຂາຍຕົງນີ້ໄປຂາຍຂອງ. ນັ້ນຜົນປະໂຫຍດຂອງຂາຍຕົງໄດ້ແຕ່ເຈົ້າຂອງຮ້ານກັບຜູ້ຂາຍ ຜູ້ນີ້ໄດ້ບໍ່? ບໍ່ໄດ້. ນີ້ເອີ້ນວ່າຂາຍຕົງ ເຫັນບໍ່? ຜູ້ໃດເຮັດຈອຍຄອຍແບບຂາຍຕົງ ເອົາງ່າຍໆ ຜົມຊິບອກ ສະໝັກໃສ່ເຟສບຸກປຶບ ຊື້ເບຍໄປຂາຍ ຫຼອກຂາຍ ລູກຄ້າກໍແລ້ວໄປ ບໍ່ມາຈັກທີ ຫາໃໝ່ຂາຍປຶບ ແລ້ວເບິ່ງຕາແພັກເດ້ງປຶບ ເດ້ງໃສ່ໝໍ້ ປຶບ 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 ບໍ່ຂາຍບໍ່ໄດ້ ບໍ່ຂາຍບໍ່ໄດ້ ແຕ່ຄົນເກືອບ 70 ກວ່າເປີເຊັນເຮັດໄດເຣັກເຊລ ແມ່ນບໍ່? ແລະ ບໍລິສັດເຄືອເຂົາບໍ່ມີແຕ່ຈອຍຄອຍເວີຍ ທຸກບໍລິສັດເປັນເໝືອນກັນ. ຄົນເຂົ້າໃຈຜິດກໍຄື ພຽງແຕ່ໄປເອົາສິນຄ້າຈາກບໍລິສັດ ແລ້ວໄປເດີນຂາຍ ຂາຍແລ້ວມັນຕົກເດ້ງ ໄດ້ເງິນຂາຍໃໝ່ ແບບນີ້ເອີ້ນວ່າໄດເຣັກເຊລ ຢຸດຂາຍ ຢຸດໄດ້ ຜົນປະໂຫຍດໄດ້ແຕ່ເຈົ້າກັບບໍລິສັດ ແຕ່ລູກຄ້າໄດ້ສິນຄ້າຈົບ ບໍ່ມີລາຍໄດ້ເພີ່ມ. ເຈົ້າໄປເວົ້າມັນແມ່ນຢູ່ວ່າເຂົາໄດ້ ແຕ່ຄວາມຈິງເຂົາໄດ້ບໍ່? ເຂົາບໍ່ໄດ້ ເພາະເຂົາບໍ່ໄດ້ທຳ ແມ່ນບໍ່? ອັນນີ້ຄືວ່າພວກເຮົາເຮັດຈອຍຄອຍ ເຮົາເຮັດເປັນໄດເຣັກເຊລ ຂໍ້ນີ້ໃຫ້ເບິ່ງຕໍ່ມາຄັບ ຊີ້ແຍກໃຫ້ເບິ່ງວ່າມັນມີແຕ່ສີ່ຢ່າງໃນໂລກໃບນີ້ຄັບ. ເມື່ອກີ້ໄດເຣັກເຊລເດີ ໃສ່ເບິ່ງຕໍ່ມາຄັບ MLM ຄັບ. ໄດເຣັກເຊລນີ້ເຂົາເນັ້ນຍອດຂາຍ. ເມື່ອກີ້ນີ້ຢູ່ໃນຍອດຂາຍບໍ່? ຂາຍໄດ້ເທົ່າໃດຈຶ່ງດີບໍ່? ຜູ້ໃດຂາຍດີຜູ້ນັ້ນຍິ່ງລວຍ ແຕ່ວ່າໄດ້ເງິນຢຸດຂາຍຢູ່ໄດ້ບໍ່? ແຕ່ໄດເຣັກເຊລເຂົາບໍ່ໄດ້ເນັ້ນຍອດຂາຍ ເຂົາເນັ້ນຍອດຄົນ ເຂົ້າໃຈບໍ່? ຄົນຫຼາຍໃດກໍຕາມ ບໍ່ຕ້ອງຂາຍ ຊື້ກິນໃນລະບົບ ຊື້ຫຍັງກໍໄດ້ ແມ່ນບໍ່? ຕົວຢ່າງ ຊ້າຍ 50,000 ຄົນ ຂວາ 50,000 ຄົນ ກິນຢາ ເອີຍ ບໍ່ຕ້ອງກິນຢາດອກ ກິນນ້ຳຄົນລະຂວດ ໄດ້ບໍ່ມື້ 15,000? ໄດ້. ນີ້ຄືເອີ້ນວ່າລວຍຈາກເຄືອຂ່າຍຄົນ. MLM ອອກແບບມາໃຫ້ເຂົາສ້າງຄົນ ດັ່ງນັ້ນ ການສ້າງຄົນຕ້ອງໃຊ້ກະບວນການເທຣນນິງເທົ່ານັ້ນ. ຄືໄປເປັນເຊັ່ນນີ້ ມັນຄືບໍ່ໄປຂາຍເລີຍ? ສະແດງມັນເຮັດຫົວໜ້າເຈົ້າ ມັນກາຍເປັນຫົວໜ້າໃຫ້ເຈົ້າໄປຂາຍ ໃຫ້ເຈົ້າເປັນໄດເຣັກເຊລ ກູຮັບເງິນ ແມ່ນບໍ່? ຜົມຄິດລົບໂລດ ຖ້າໃຜບອກຜົມ ອາຈານ ຄືບໍ່ໄປຂາຍ ເປັນຜູ້ເວົ້າ ພວກມຶງເຊົາຊະ ບໍ່ຕ້ອງເຮັດ. ຂ້ອຍບໍ່ເຮັດນຳເຈົ້າ ຄົນປະເພດນີ້. ຕ້ອງເຮັດໃຫ້ເຂົາສະບາຍເໝືອນກັນ ຕ່າງຄົນຕ່າງສະບາຍ ຕ່າງຄົນຕ່າງສະບາຍ ມັນຈຶ່ງກາຍເປັນເຄືອຂ່າຍຄົນ. ອັນນີ້ເຈົ້າສະບາຍຄົນດຽວ ໃຫ້ສະມາຊິກຍາກເບິດທຸກຄົນ. ກູເລືອກ ໃສ່ເສື້ອເຂົາໄດ້ ໃສ່ເສື້ອເຂົາໄດ້ຈັ່ງໃດ ຂຶ້ນຂ້ອຍໄດ້ເດີ ຂຶ້ນບໍ່ໄດ້ເດ້. ໄປຫາບອດ ໜ້າຕາກູຊ່ຳກະດູກ ບັດສະມາຊິກຢືມເງິນມາ ກໍຊິຫຼອກບໍ່ໄດ້ ແມ່ນບໍ່ຄັບ? ຍາກໃດ ເຮົາຕ້ອງເຂົ້າໃຈ ເປັນຫຍັງເຂົາຕ້ອງໄປເຊີດຊູບູຊາມັນຂະໜາດນັ້ນ? ນີ້ຜົມບອກວ່າ ຜົມຈຶ່ງພະຍາຍາມຕັດຕົວນີ້ອອກໄປ ບໍ່ເຮັດ ຕ້ອງເຮັດໃຫ້ຄົນເຮົາສະບາຍເບິດ. ອັນນີ້ຄື ດຽວຜົມຊິມາຢ້ຳ MLM ຄັບ ດຽວຜົມຊິ ສ່ວນແຟຣນໄຊນີ້ ກໍຄື ເວລາຊິຂະຫຍາຍສາຂາຕ້ອງຊື້ເປັນແພັກເກັດບໍ່? ຊື້ຕາມເຂົາບອກ ຂະຫຍາຍ 10 ສາຂາກໍຊື້ບໍ່ຈົບຈັກເທື່ອຫັ້ນນະ ຄືວ່າແຟຣນໄຊ ແລ້ວກໍເຮັດຕາມຄຳສັ່ງຂອງເຂົາເໝືອນກັນ ຕາມສູດ ຄັນເປັນສິກສູດກັບແຟຣນໄຊກໍລົງເນາະ. ອັນນີ້ເຮົາຕ້ອງເຂົ້າໃຈ ແຕ່ຢູ່ JC ມີບໍ່ແຟຣນໄຊ? ມີ ໄອມາດຕ່າງໆ ເປັນແຟຣນໄຊ ອີວອລເລັດຕ່າງໆ ກໍຍັງແມ່ນ ແຕ່ພວກເຄື່ອງມືນີ້ໄດ້ໝົດເລີຍ. ສ່ວນພີລາມິດນີ້ຜິດກົດໝາຍຄັບ ບໍ່ຕ້ອງໄປເຮັດ ແຊລູກໂສ້ ຜິດກົດໝາຍ ປະເທດອື່ນຜິດກົດໝາຍເບິດ. ແລະ ດັ່ງນັ້ນ ມາເບິ່ງປະຊາຊົນຊາວໄທຊາວລາວບັດນີ້ ເວລາໄປຄຸຍເລື່ອງເຄືອຂ່າຍ ຂ້ອຍເຮັດເນັດເວີກມາເກັດຕິງນະ ແຊລູກໂສ້ ແມ່ນບໍ່? ມັນໂງ່ ໂງ່ແຮງອີ່ຫຼີ. ໄອ້ສີ່ຂໍ້ນີ້ມັນບໍ່ຮູ້ ຖາມມັນວ່າ ແມ່ຮູ້ບໍ່ວ່າເນັດເວີກມາເກັດຕິງນີ້ມັນມີຈັກແບບ? ຈັກແບບ ມັນຈັກແບບ ແບບນີ້ແຫຼະ ແບບນີ້. ຕາຍແລ້ວ ເຮົາວ່າຈັ່ງໃດ? ໂອ້ຍ ຕາຍແລ້ວຍາກ ເຂົາວ່າແຊລູກໂສ້ ຄືຊິແມ່ນຄືເຂົາບໍ່ຈັກດອກ ພຸ້ນ. ຕາຍ ໄປນຳເຂົາເປີດອາລາດນຳກັນ. ເຮົາເອງກໍບໍ່ຮູ້ວ່າໄອ້ເຄືອຂ່າຍມັນມີຢູ່ສີ່ແບບໃນໂລກໃບນີ້. ພີລາມິດ ແຊ ຕົວນີ້ຜິດກົດໝາຍ ອັນນີ້ຖືກ ຖືກ ຖືກ. ຖ້າແຟຣນໄຊບໍ່ຖືກ ເຊເວັ່ນຜິດໝົດ ແມ່ນບໍ່ຄັບ? ເຊເວັ່ນກັບແຟຣນໄຊ ບິກຊີ ມິນິບິກຊີ ແມ່ນເບິດແຟຣນໄຊ. ໄດເຣັກເຊລນີ້ ຖ້າຜິດກົດໝາຍ ເປີດຮ້ານບໍ່ມີຄົນໄປຂາຍຂອງເລີຍ ໄປໃສຊິໄດ້ຂາຍບາດນີ້ ແມ່ນບໍ່? ມັນຕ້ອງມີເຊວມາຊື້ຂອງໄປຂາຍຕົວະ ເອີ້ນວ່າ direct sale ຄືວ່າຫາເຊວມາຂາຍຂອງ. ເຄີຍເຫັນບໍ່ວ່າເປີດຮ້ານຂາຍລົດຈັກ ຕ້ອງຈ້າງເຊວບໍ່? ໄປຈ້າງເຊວເດີ. ທະນາຄານເປີດມາຕ້ອງຈ້າງສິນເຊື່ອບໍ່? ກໍເຊວເອີ້ນນະ direct sale ໄປຫາລູກຄ້າ ຢືມເງິນບໍ່? ຢືມເງິນບໍ່? ແລ້ວກໍຜູ້ໄປຂາຍສິນເຊື່ອໄດ້ເງິນເປີເຊັນນຳ ດີບໍ່ແບບນີ້? ຫັ້ນນີ້ຄືເອີ້ນວ່າ ຄັນຊັ້ນກໍພວກມັນກໍບໍ່ມີ ກໍຄື direct sale. ແຕ່ MLM ນີ້ນະ ເຈົ້າມົ້ວກັນຢູ່ ເຈົ້າບໍ່ໄດ້ເຮັດ MLM ເຈົ້າໄປເຮັດ direct sale ແລ້ວກໍແຟຣນໄຊສ໌ໄປຂາຍມາ ແລ້ວກໍຈົບ ແລ້ວກໍນັ່ງ ໄປແລ້ວ ໄປແລ້ວ ບັດເງິນແຊລູກໂສ້ ມັນໄດ້ໄວ ເຈົ້າ ມັນໄດ້ໄວ ໃຊ່ໄໝ 3 ເດືອນກໍກິນຕູດເຈົ້າຂອງ ຫຼັງຈາກນັ້ນໂລດ. ມີບໍ່ແບບນີ້? ມີບໍ່ຄັບ? ມີຄັບ ມັນເປັນແບບນີ້. ເຄລຍບໍ່ຄັບຂໍ້ນີ້? ບໍ່ເຄລຍກໍຕ້ອງເຄລຍຄັບ. ຕໍ່ມາຄັບ ຜົມຊິຢ້ຳ MLM ນະຄັບເດີ ຂໍ້ນີ້ຄັບ MLM ຄັບ. ຜົມຊິດຶງມາເລື້ອຍຈົນຮອດລະບົບຮອດເດີ ວ່າມັນມີການພົວພັນກັນຈັ່ງໃດ. ກຳມະການຊິເປັນ CEO ໃສ່ເສື້ອສີມ່ວງແຍກໂລໂກ້ ທ່ານເວົ້າບໍ່ໄດ້ຄືຜົມ ຢ່າຟ້າວແຍກກັບຈັດຊິໂຕນ. ຈັ່ງໃດເຂົາຊິເວົ້າເວລາໄປນຳຜົມ ເຂົາວ່າຄືກັນບໍ່? ເຂົາວ່າຕ້ອງເປັນຄືກັນແລ້ວຈຶ່ງແຍກໂລໂກ້ໄດ້. ນີ້ຄັບ ເຮົາເປັນຫ່ວງ ເປັນຫ່ວງການເສຍໜ້າເສຍຕາຂອງທ່ານເນາະ. MLM ຄັບ ຂໍ້ນີ້ຄັບ ສຳຄັນມາກ ຖ້າໃຜຕີໂຈດໄດ້ ລວຍ. ຢ່າຊິເອົາ MLM ເປັນ direct sale ແຕ່ເລີ່ມແລກເຮົາຕ້ອງເຂົ້າໃຈວ່າຂາຍມັນຂາຍຢູ່ແລ້ວ ແຕ່ຂາຍເພື່ອເຮັດ MLM. ສອນວ່າຂາຍຈະໄດ້ເສຍເງິນ ໃຜບອກເຈົ້າບໍ່ໄດ້ຂາຍຈັ່ງຊັ້ນ? ເຂົາໃຫ້ຂາຍ MLM ບໍ່ແມ່ນໃຫ້ໄປຂາຍ direct sale ເຂົ້າໃຈບໍ່ຄັບ? ມາເບິ່ງບາດນີ້ M ແລກມັນມາຈາກຄຳວ່າຫຍັງຄັບ? Multi ຄັບ. L ຄັບ Network ຄັບ. M ຄັບ Marketing. ຕ້ອງຮູ້ທຸກຄຳນະຄັບ ເພື່ອຕີໂຈດ. Multi ມັນແປວ່າທະວີຄູນຫຼາຍໆ Level ເປັນຊັ້ນໆໆໆ. Marketing ຄືການຕະຫຼາດແມ່ນບໍ່? ຫຼືເອີ້ນວ່ານັກການຕະຫຼາດກໍບໍ່ແມ່ນ ຜະລິດນັກການຕະຫຼາດ. ສະຫຼຸບແມ່ນຜະລິດນັກການຕະຫຼາດຫຼາຍໆຊັ້ນ ໃຫ້ມັນຫຼາຍໆຄົນ ເຂົ້າໃຈບໍ່? ນັກການຕະຫຼາດສະໝັກມາກິນຢາແລ້ວກໍນອນຊື່ໆ ແມ່ນບໍ່ນັກການຕະຫຼາດ? ມັນບໍ່ແມ່ນເດ້ນັ້ນນະ. ຄັນເປັນນັກການຕະຫຼາດໃຈຂາຍ ສະໝັກໄປເກີດ ກໍນອນຊື່ ນອນໄປນອນມາ ແລ້ວບໍ່ເຮັດໄດ້ຫຍັງ ຂ້ອຍກໍດ່າເພິ່ນເວີຍ ພູດເພິ່ນເກັ່ງ ສອນເນາະ ເປັນຕາຈະເລີນບໍ່ແບບນັ້ນ? ບໍ່ຈະເລີນນະຄັບ. ເບິ່ງຄັບ Marketing ການຕະຫຼາດ Level ເປັນຊັ້ນໆຄັບ. ບາດນີ້ຊັ້ນອີ່ຫຍັງບາດນີ້? ຊັ້ນອີ່ຫຍັງຄັບ? ມາເບິ່ງ JC ເດີ JC ຄັບ JC ຄັບ ດຣ. ສົມຊາຍເດີ. ໃຜເຫັນ ດຣ. ສົມຊາຍໄປເລາະຂາຍຢາຢູ່ເກີນບໍ່ຂຶ້ນ? ບໍ່ມີ ສະແດງວ່າບໍ່ເຫັນ ບໍ່ເຫັນ ດຣ. ສົມຊາຍໄປຂາຍປຸ໋ຍຢູ່ຄື ແບກປຸ໋ຍຢູ່ຫຼັງກົງນີ້. ງານ ດຣ. ສົມຊາຍເຄີຍຫຍັງ? 2244 24 ຈັດປະຊຸມທຸກວັນ ດຣ. ສົມຊາຍ ມີແຕ່ບັນຍາຍ ມັນຊິລວຍ ໃຜກ້າເວົ້າ? ໄປຂາຍຂອງຕິ ດຣ. ປ້ອງກັນເຮົານອນ ດຣ. ກໍໄປຂາຍຂອງ ຂາຍຢາຕິ. ມີແຕ່ຕັ້ງຊຸມ ປະຊຸມ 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 ມັນຊິໄດ້ຫຍັງ? ໃຜກ້າເວົ້າ? ໃຜກ້າເວົ້າ? ເຈົ້າຕ້ອງເຄລຍມັນຈົບເດ້ ເຂົ້າໃຈບໍ່? ແຕ່ເຮົາເປັນຫຍັງຄືຄິດບໍ່ຄິດຈັ່ງຊັ້ນ? ເຮົາຄືບໍ່ຄິດເປັນດັອກເຕີເຮົາໂລດ? ເຂົາເຈົ້າບອກວ່າ ບາດນີ້ດັອກເຕີເຮັດອີ່ຫຍັງ ຕ້ອງຄິດ ຄິດເດ້. ເຮົາຕ້ອງເປັນເຈົ້າຂອງທຸລະກິດນີ້ ເຮົາເປັນ business owner ເງິນ 4 ລ້ານ. ນີ້ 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 ໃຫ້ເບິ່ງເດີ E S B I ແມ່ນບໍ່ຄັບ? ບໍ່ຕ້ອງຖາມວ່າເພິ່ນໄດ້ຮຽນ S3 ເຂົາເວົ້າຈົນປາກບິດ ວິທະຍາກອນຈົນເປັນລົມ. Employee ຄັບ ລູກຈ້າງ ແມ່ນບໍ່ຄັບ? Self employed ຄືເປັນຫຍັງຄັບ? ຈ້າງເຈົ້າຂອງເອງທຳງານ ຄືເປີດທຸລະກິດເຈົ້າຂອງເອງ ຂາຍ business owner investor ນັກລົງທຶນ. ຜົມຊິເວົ້າເດີ ແລ້ວວ່າຜົມກັບອາຈານວິດເຮັດອີ່ຫຍັງ ຜົມຕ້ອງເວົ້າຄັບ ເພາະທ່ານຊິແຍກໂລໂກ້ ແມ່ນບໍ່? ອັນນີ້ວ່າ P1 ເດີຄັບ P2 P3 ໜັກກວ່ານີ້. ທ່ານນີ້ນັ່ງງົງວ່າມັນເອົາຫຍັງມາເວົ້າວະ ເວົ້າບໍ່ແລ້ວຈັກເທື່ອ ເພິ່ນວ່າ ພໍໜັກຂຶ້ນ ໜັກຂຶ້ນ ໜັກຂຶ້ນໝົດແລ້ວ. ນີ້ຄັບ ເດີໆໆໆ ເຂົາບອກວ່າສອງດ້ານເບື້ອງຊ້າຍນີ້ເຮັດຈົນຕາຍກໍບໍ່ລວຍ ເພາະວ່າໃຊ້ແຮງເຈົ້າຂອງກິນເງິນເດືອນ ອັນນີ້ໃຊ້ແຮງໃຊ້ເງິນເຈົ້າຂອງມາລົງທຶນ ສຸດທ້າຍມາກໍບໍ່ລວຍຄືເກົ່າ ໃຊ້ແຮງເຈົ້າຂອງນັ່ງເຝົ້າ. ອັນນີ້ຄືໃຊ້ລະບົບທຳງານ ໃຊ້ເຄືອຂ່າຍທຳງານ ອັນນີ້ຄືໃຊ້ເງິນທຳງານ. ແລ້ວມາເບິ່ງບາດນີ້ ເຮົາສະໝັກ ຂ້ອຍກໍສະໝັກຈອຍແອນຄອຍ ຈະໄດ້ຈອຍແອນຄອຍເນາະ ຂ້ອຍກໍຈອຍແອນຄອຍ ຂ້ອຍເຂົ້າໃຈຢູ່ດອກ ຈອຍແອນຄອຍນີ້ເຂົ້າຮ່ວມກັນ ແລ້ວຄອຍນີ້ກໍຫຼຽນເງິນທອງ ເຮີ້ຍ ມັນເປັນເຈົ້າຂອງທຸລະກິດຕົວອາຈານ ຂ້ອຍມັກ ຂ້ອຍຊິມັກຕົວ ຂ້ອຍຊິລວຍ ບິດໂກໄປເລີຍ 15 ຂ້ອຍ 15 ກໍ ຂ້ອຍບໍ່ສົນເຈົ້າສະໝັກເຮັດຫຍັງດອກ ຂ້ອຍເຂົ້າໃຈວ່າເຈົ້າເປັນອີ່ຫຍັງຢູ່ໃນນີ້ ເວລາເຈົ້າສະໝັກແລ້ວ ກໍເປັນດີອາຈານ ໝັ້ນໃຈ. ຈອຍແອນຄອຍມັນເປັນດີຈິງ ແຕ່ເຈົ້າເຮັດນີ້ມັນເປັນດີບໍ່? ສະໝັກຈອຍແອນຄອຍມາປັບ 15 ເກີນ ອັບລາຍຊະເນາະ ເລຍອັບລາຍແລ່ນນຳກົ້ນເຂົາ ແລ້ວແຕ່ຫົວໜ້າຊິໃຊ້ແລ້ວ ຫົວໜ້າວ່າຫຍັງກໍໄປນຳ ຂ້ອຍບໍ່ກ້າແຍ່ ແຕ່ຂ້ອຍຮັກເຈົ້າແຮງ ແມ່ນບໍ່? ສ່ວນມາກເຂົາຮຽກວ່າສະໝັກຈອຍແອນຄອຍ ແຕ່ຄຸນເປັນອີ່ ເປັນຂີ້ຂ້າອັບລາຍ ແມ່ນບໍ່? ຊາດນີ້ຢ່າຫວັງເຮັດຈອຍຄອຍລວຍ ໄອ້ຄົນທີ່ເລີກເຮັດຈອຍຄອຍໄປທັງໝົດ ມັນໂງ່ ຢ້ຳຄັບ ມັນກາຍເປັນລູກຈ້າງອັບລາຍ. ບໍ່ແມ່ນແຕ່ຈອຍຄອຍຄັບ ທຸກບໍລິສັດເຫັນເຂົາລວຍເລຍເລີຍ ຊອນ ເຂົາຊິໃຫ້ເຈົ້າ ເຂົາເອີ້ນວ່າ ນີ້ ພໍບໍ່ຖືກໃຈເລີກ ເຂົາຮຽກວ່າທຳເຄືອຂ່າຍ ແຕ່ຄຸນທຳຕົວເປັນອີ່ ຊາດນີ້ບໍ່ມີທາງລວຍ. ຂໍ້ໜຶ່ງເພິ່ນໄປເດີ ຄຸນສະໝັກເຄືອຂ່າຍຄືກັນ ແຕ່ຄຸນທຳຕົວເປັນເອັສ ຊື້ມາຂາຍໄປ ຊື້ໃໝ່ ຊັບຕົບເດ້ງ ອ້າຍ ໄດ້ເສີຂາຍຂອງຕົບເດ້ງ ອ້າຍ ເຊົາຂາຍໄດ້ບໍ່? ມັນກໍບໍ່ໄດ້ເງິນ. ເຂົາເອີ້ນວ່າຄຸນທຳເຄືອຂ່າຍ ແຕ່ຄຸນທຳຕົວເປັນເອັສ ຄຸນກໍບໍ່ລວຍດອກຄັບ. ທຳໄມຄຸນໄມ່ເປັນບີ? ຜົມນີ້ເປັນບີ ເຂົ້າໃຈບໍ່? ຄຸນທຳຈອຍຄອຍ ຄຸນຄິດວ່າຈະເປັນບີຫຼືຫຍັງ? ມັນບໍ່ແມ່ນ. ດອກເຕີເວົ້າຈົນຊິຫູບິດ ດອກເຕີກໍເປັນຕາຊິໂຕນດອກ ໄປຮຽນນັ້ນກໍຄືເກົ່າ ຕາຊິໂຕນເຄື່ອງບິນເຂົາ ໃຄຢູ່ເຂົ້າໃຈເນາະ ໃຊ່ບໍ່? ນີ້ແຫຼະເຂົາບອກວ່າ ເຮົາເຮັດຕົວເປັນໄອ້ ມັນກໍຄືເກົ່າ ທັງໝົດນັ້ນລະ ກໍເມື່ອຍເໝືອນເດີມຄັບ ຄຳຕອບ. ພໍ່ ໄປດອກ ລົງ 15 ຂ້ອຍລົງ 15 ນີ້ ຜົວຂ້ອຍກໍລົງ 15 ລູກກໍ 15 ຊິມາເບິ່ງຄືເກົ່າ ມັນຊິມີຫຍັງດີຂຶ້ນ? ຈອຍແອນຄອຍ ບໍລິສັດກໍຄືກັນແຫຼະ ຄືກັນນັ້ນແຫຼະ. ແມ່ນຄັບ ບໍລິສັດຄືເພື່ອນເຂົາອອກແບບມາໃຫ້ຕົວເຈົ້າທຳຕົວວ່າເຈົ້າຊິເຮັດອັນໃດ. ເຈົ້າສະໝັກມາ ແຕ່ເຈົ້າເລືອກເປັນອີ ເລຍອັບລາຍ ຄັນອັບລາຍບໍ່ເຮັດ ຂ້ອຍບໍ່ເຮັດຄືກັນໄດ໋ ຫົວໜ້າບໍ່ພາໄປ. ມີຫົວໜ້າ ເຄີຍໄດ້ຍິນບໍ່ຄຳນີ້? ເອີ້ນອັບລາຍຫົວໜ້າ ໃຜໄດ້ເອີ້ນ? ແລ້ວແຕ່ຫົວໜ້າແຫຼະ ຫົວໜ້າພາໄປກໍໄປ ຄັນຫົວໜ້າບໍ່ພາໄປ ຂ້ອຍກໍບໍ່ໄປ. ສະແດງວ່າເຂົາຖາມ ເຈົ້າມີຈັກລະຫັດນະຄຸນແມ່? ວ້າຍ ແມ່ເອງກໍ 15 ພຸ້ນແລ້ວ ລູກກໍ 15 ຂ້ອຍມີຕັ້ງສີ່ຄົນ 15 ຫົວໜ້າບໍ່ພາເຮັດກໍ 20. ສ່ວນມາກເປັນຊີ້ບໍ່? ນີ້ແຫຼະຄືວ່າທຳເຄືອຂ່າຍ ແຕ່ຄຸນເປັນອີ ໄມ່ມີທາງຈະເລີນຄັບ. ຄັນໃຜເປັນຢູ່ກໍປ່ຽນຊະ ຄັນບໍ່ເປັນກໍລາອອກ ຈົບ ບໍ່ຕ້ອງທຳມັນ ບໍ່ລອດດອກ. ຄຸນຕ້ອງປ່ຽນຄວາມຄິດໃໝ່ຄັບ. ຖ້າຄຸນເປັນເອັສ ເດີນຂາຍຢ່າງດຽວ ຕົບເດ້ງ ຕົບເດ້ງ ວິ່ງຫາຕົວເອງໃຫ້ລອດຢ່າງດຽວ. ເມື່ອຄຸນໄມ່ທຳ ຢຸດບໍ່? ຄຳວ່າ business owner ນີ້ ລະບົບມັນທຳງານໂດຍໄມ່ໃຊ່ເຂົາທຳ. ເຂົ້າໃຈບໍ່? ເຂົາສ້າງລະບົບໄວ້ ຄົນທຳງານໃນລະບົບ ເຂົາໄປຢູ່ປະເທດໃດກໍຕາມ ເງິນໄຫຼເຂົ້າ. ຄຸນ ທຳໄມຄຸນບໍ່ຄິດຈັ່ງຊີ້? ເພາະເຂົາມານຳສະເໜີເລື່ອງດີໆ ເລື່ອງລະບົບໄປ ເອີຍ ມັນເຮັດຫຍັງ ແມ່ນກໍທຳມະດາ ຄວາມຄິດມັນຕ່າງກັນ ແມ່ນບໍ່ລະ? ຄວາມຄິດມັນຕ່າງກັນ ມັນສົມຄວນເຂົາລວຍ ເຂົາຈັ່ງໄດ້. ອ້າຍ ບາດນີ້ຄັບ ແລ້ວມັນຈະມີເຂົາເຮັດນີ້ ເຂົາເຮັດດີກັບອ້າຍ ເຂົາສ້າງຄົນ ແລ້ວກໍເອົາເງິນມາຈັດໂປຣ ເອົາເງິນມາໃຫ້ນີ້ ເງິນມາໃຫ້ນີ້ ແຕ່ມັນໜູນດຳ ໜູນດຳ ໜູນດຳ ບໍ່ແມ່ນເອົາເງິນໄປເຂົ້າຫຸ້ນເດ້ຄັບ. ເອົາເງິນເຈຊີ ຄືບໍ່ໜູນເຈຊີ ເອົາເງິນເຈຊີໄປລົງຫຸ້ນພຸ້ນນະ ຫຸ້ນນັ້ນຫຸ້ນນີ້ພຸ້ນນະ ບັດຫຸ້ນເຈມາ ເອີຍ ເບິດໄດ້ເບິດໂຕເຄິ່ງໜຶ່ງເດີກູ. ທຳໄມຄຸນບໍ່ເອົາເງິນນີ້ນະ ມາແບ່ງລົງທຶນກັບເງິນ ໂດຍທີ່ຄຸນບໍ່ຕ້ອງເອົາຕົວຄົນໄປເຮັດ ເອົາເງິນມາລົງທຶນ ແລ້ວກໍໝູນວຽນນຳບີໄອ ນີ້ເຂົາເຮັດຕົງນີ້. ຜົມເຮັດໂປຣຈົນບໍ່ເຫຼືອໂຕ. ຜົມຖາມຕົງໆເລີຍວ່າ ໄມ່ມີໃຄໃນໂລກໃບນີ້ຄັບ ອອກແບບຊີວິດເຈົ້າຂອງມາໃຫ້ຂາດທຶນ ມີບໍ່ຄັບ? ໃຜແດ່ຄັບ ອອກແບບຊີວິດຕົວເອງ ກູຊາດນີ້ກູຂຽນແຜນໄວ້ ກູຊິຂາດທຶນເບິດຊາດ ເປັນໄງສົມຄິດ? ມັນບໍ່ມີລະຄັບ. ທຸລະກິດໃດກໍຕາມ ອອກແບບມາເພື່ອກຳໄລ ແຕ່ກຳໄລຕ່າງໆ ເຂົາເວົ້າເຖິງໄລຍະຍາວທີ່ເຂົາສ້າງ. ພວກຜົມເຮັດ B ກັບ I ແຕ່ພວກຄົນສ່ວນມາກ E ກັບ F ແຕ່ກໍທຳຄ່ອຍໆມາ. ເຄລຍບໍ່ຄັບ? ເຄລຍບໍ່? ຊິເປັນໄດຄັບ ຊ້າຍຫຼືຂວາຄັບ? ຂວາຄັບ. ປົບມືໃຫ້ຂວາຄັບ. ຕອນນີ້ຜົມບອກກັບ MC ມື້ນັ້ນ ເອົາອີກ ມື້ນັ້ນຍ້ອງ MC ໄດ້ເຕີບຢູ່ຄັບ ວິ້ງໜຶ່ງເລີຍເພິ່ນ. ທາງນີ້ວ່າຊິເຮັດ ຂ້ອຍເປັນ MC ຄືກັນ ປັດຈຸບັນ ມາເບິ່ງຄັບ ບາດນີ້ ເບິ່ງນະ ເບິ່ງຄັບ ມາເບິ່ງເຂົ້າມາຄັບ MLM ເບິ່ງ ດຣ. ສົມຊາຍ ຫຼືວ່າເຈົ້າຂອງບໍລິສັດເຄືອຂ່າຍໃດກໍຕາມຄັບ. ນີ້ຄັບ ເຂົາເປັນເຈົ້າຂອງ IWJC ຊັ້ນນີ້ ເຂົາເຮັດ B ຄັບ ເຂົາບໍ່ໄດ້ເປັນ F ເຂົາບໍ່ໄດ້ເປັນ E ດຣ. ເປັນ E ອັນທີ່ເຂົາມີໂປໂລທ່ຽວຫັ້ນແມ່ນ I ເຂົ້າໃຈບໍ່? ດຣ. ເຮັດ B ກັບ I ເຂົາໄປຟັງ ດຣ. ຈະເປັນສະຫຼາດເນາະ ແລ້ວກໍກັອບປີ້ເພິ່ນມາທີ່ຈັກສ່ຽວໜຶ່ງກໍດີ ເຮັດໃຫ້ເປັນພາສາ ດຣ. ສະຫຼາດ ຄືບໍ່ກັອບເພິ່ນມາໃນທ້ອນມັນກໍດີ ແມ່ນບໍ່ລະ? ນີ້ນະຄັບ ມາເບິ່ງບາດນີ້ JC ນີ້ເຂົາເຮັດເປັນ MLM Multi Level Marketing ການຕະຫຼາດຂອງເຂົາຄືສ້າງຄົນມາຫຼາຍໆຊັ້ນ ແລ້ວກະໃຫ້ຫຼາຍໆຄົນເປັນທະວີຄູນ. ນີ້ໜ້າທີ່ MLM ເປັນຫຍັງ? ໜ້າທີ່ຂອງເຮົາເຮັດການຕະຫຼາດ ສ້າງຄົນຫຼາຍໆຊັ້ນ ແລ້ວກະໃຫ້ເປັນທະວີຄູນ. ເບິ່ງດຣ. ເດີ ຊັ້ນຄົນຂອງດຣ. ມີສາມຊັ້ນ ເຂົ້າໃຈບໍ່? ອັນນີ້ຄືວ່າຊັ້ນ ເລເວລ ຊັ້ນທີ່ດຣ. ຢາກຜະລິດຄືຜະລິດ MD ມີຫຼາຍເທົ່າໃດ ເປັນທະວີຄູນເທົ່າໃດ ດຣ. ລວຍບໍ່? ດຣ. ໄດ້ 40 ເປີເຊັນ ເຂົ້າໃຈບໍ່? ໜ້າທີ່ຂອງບອສ ເຂົາເຮັດຫຍັງ? ເຂົາເຮັດແຕ່ພຽງເຮັດການຕະຫຼາດ ສ້າງຄົນຫຼາຍໆຊັ້ນ ຫຼາຍໆຄົນ ຍິ່ງເພິ່ນຜະລິດ MDB ຫຼາຍໆໆ ດຣ. ລວຍບໍ່? ລວຍ. ໜ້າທີ່ເຂົາເຮັດຫຍັງ? ເຂົາຜະລິດຄົນ. ສ່ວນຊິກິນຢາ ຊິກິນຫວານ ຊິກິນຫຍັງ ເລື່ອງຂອງເຈົ້າ ບໍ່ແມ່ນລາວມາບອກເດ້ ແມ່ນບໍ່ລະ? ຊິໃຫ້ເພິ່ນມາວົນກັບໄອ້ແນ່ ຍັງໄງວະ ເອັນໃຊ່ໄໝ ເປັນໄງ ກິນຢາດູ ເຈົ້າໄປ ມີໄປກິນນຳເຈົ້າປານນັ້ນໄດ້ ເຮົາຕ້ອງເຂົ້າໃຈ. ໜ້າທີ່ຂອງດຣ. ເຂົາເຮັດມາເກັດຕິງ ສ້າງຄົນ MDB ຂຶ້ນເລເວລ ເລເວລຄືລະດັບຄົນໃນຫຼາຍໆຊັ້ນ ມັນເປັນຊັ້ນແບບນີ້. ດຣ. ມີສາມຊັ້ນ ແລ້ວກໍເປັນມັລຕິ ໃຫ້ທະວີຄູນເພີ່ມຂຶ້ນ ເຫັນບໍ່? ຍິ່ງຫຼາຍເທົ່າໃດຍິ່ງລວຍ ເພິ່ນຈຶ່ງມີ. ບັດ I ກໍຄືເຮັດໂປຣ ໃຫ້ທ່ຽວນັ້ນທ່ຽວນີ້ ເຂົາເຮັດ B ມີ B Business Owner ເຂົາເປັນເຈົ້າຂອງ ເອົາລະບົບທຳງານໃຫ້ສ້າງ MDB ແລະ ເອົາເງິນເປັນ I ມາລົງທຶນກັບເຈົ້າ ໃຫ້ໄດ້ໄປທ່ຽວຕ່າງໆ ນີ້ເອີ້ນວ່າເປັນກຳລັງໃຈ ເຂົ້າໃຈບໍ່? ອັນນີ້ພາບລວມເດີ ຄັນເຂົ້າໃຈໄປເປີດບໍລິສັດເອງກໍໄດ້ ອີ່ຫຼີຄັບ. ຄັນເຮົາເຂົ້າໃຈຂະໜາດເລິກຂະໜາດນັ້ນ ແຕ່ເຮົາກໍຕ້ອງເລິກກັບມັນ. ມາເບິ່ງບາດນີ້ຄັບ ມາເບິ່ງລະບົບເຮົາຄັບບາດນີ້. ຟັງເດີ ຟັງຄັກໆ ໃຫ້ມັນເຂົ້າຊິງ ໄປນັ່ງກິນເຂົ້າແບບງົງເນາະ ຕອນທ່ຽງນະ ອີ່ຫຍັງວະ ອັນນີ້ນະ ງົງ ມັນຈະມຶນ ເອີ້ນວ່າ ເອີເວີຍ ມີເຫດມີຜົນ. ເຄີຍຟັງແບບນີ້ຢູ່ບໍ່? ບໍ່ ຄືບໍ່ເຄີຍບໍ່? ມີແຕ່ລວຍ ລວຍ ບິງໂກ້ ຊິວ່າ ດຽວເບິ່ງກັນ ມາເບິ່ງກັນເດີ ອັນນີ້ແມ່ນ JC ເນາະ. ແລ້ວລົບອອກຄັບ ລົບອອກຄັບ ບໍ່ແມ່ນ JC ເດີ. ໂອ້ຍ ພວກອາຈານເຈົ້າໄປປ່ຽນລະບົບໃຈຂ້ອຍ ເປັນ 5 ບໍ່ສູນ ປ່ຽນອີກ. ເຄີຍເຫັນພວກເວົ້າວ່າ ທຳ 15 ລະຫັດນີ້ມັນດີນະ ເຫັນແກ່ຕົວ ເຄີຍໄດ້ຍິນບໍ່? ເຄີຍ. ມັນຫັ້ນລະປ່ຽນແຜນບໍລິສັດ ເຮົາບໍ່ມີຫຍັງກ່ຽວພັນກັບແຜນບໍລິສັດເລີຍ ແມ່ນບໍ່ລະ? ມີບໍ່ ເຮົາເອົາສິນຄ້າອື່ນມາຂາຍໃນຈອຍຄອຍນີ້ ແຍກ ເຈົ້າເຫີງບໍ່ຕ້ອງກິນນະ ເອົານີ້ມາແທນ ແລ້ວກໍມາເປັນ ມີບໍ່ແບບນີ້? ມັນບໍ່ມີ. ເພາະເຮົາເຮັດການຕະຫຼາດຂອງເຮົາ ແຕ່ປັ້ນຄົນໃຫ້ເປັນ business owner. ຜົມເນີ້ຍຕ້ອງການໃຫ້ທ່ານເປັນ B ກັບ I ເຂົ້າໃຈບໍ່? ແຄ່ນີ້ແຫຼະທີ່ຢາກໃຫ້ເປັນ. ບາດນີ້ຜົມຊິບອກໃຫ້ທ່ານເປັນ B ກ່ອນນີ້ ເປັນ business owner ຄືເປັນເຈົ້າຂອງ. ດອກເຕີເມື່ອກີ້ JC ເປັນບໍ່? ໃຫ້ທ່ານເປັນເດີ. ເອົາ ທ່ານບໍ່ທັນໄປເຫັນພາບ ເອົາຜົມກັບຈານບິກກ່ອນຊະເດີ ຊິເຫັນພາບເດີ. ຜົມກັບຈານບິກເປັນຫຍັງຄັບ? ມື້ນີ້ JC ເຂົາເປັນ BP BP ນີ້ຄັບ ບິກເພິ່ງເນາະ. ຜົມນີ້ບຸນພົງ ເມຍຊື່ພັດທະລາ. ເຂົ້າກັນອຳລຳບໍ່? ເຂົ້າກັນອຳລຳ ເຫັນບໍ່? ມັນກໍຍັງແປກເໝືອນກັນ ຜົມລາຍເສັ້ນເໝືອນກັນກັບອາຈານບິນ ກໍແປກເໝືອນກັບຄວາມດຶງມາຫາກັນ. ນີ້ເປັນຜູ້ຊາຍເດ້ນີ້ ວ້າຍ ເກີດວັນເສົາຄືກັນອີກ ກໍແປກເໝືອນກັນ. ຄັນເປັນຜູ້ບ່າວຜູ້ສາວນີ້ເສັດແລ້ວ. ໂອ້ ແຕ່ຢ່າບາ ມາເບິ່ງກັນດິ ມາເບິ່ງເນາະ ມາເບິ່ງພີ່ໆ ເສຍເວລາ. ພວກຜົມນີ້ອອກແບບຊີວິດມາແບບນີ້ ພວກຜົມວາງແຜນເປັນ B ແບບເປັນ I. ດຣ. ສົມຊາຍອອກໂລໂກ້ເປັນ JC ຜົມອອກໂລໂກ້ເປັນ BP ເສຍເວລາ. ສັງເກດວ່າມັນເປັນການກັອບປີ້ທັບຮອຍ ແຕ່ເຮົາບໍ່ໄດ້ຫຼິ້ນສິນຄ້າ ບໍ່ໄດ້ຫຼິ້ນແບຣນ ເຮົາຫຼິ້ນການ MLM ຢ່າງດຽວ. ພວກຜົມເຮັດການຕະຫຼາດ ມາເກັດຕິງ ໂດຍຫຼິ້ນການຕະຫຼາດໂດຍທີ່ບໍ່ໄດ້ຂາຍຂອງ ເຂົ້າໃຈບໍ່? ແລະ ພວກຜົມສ້າງເລເວວຂຶ້ນມາກໍຄື ສະຕາ ຄິດຕາມຜົມເດີ ໜຶ່ງ ສະຕາ ຫຍັງຕໍ່ມາ? ສອງ ສີ່ ເຂົ້າໃຈບໍ່? ຜົມເຮັດການຕະຫຼາດໜ້າທີ່ຜົມອົບຮົມ ອົບຮົມ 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 ອົບແບບຄັກໆ ເປັນຕາແຊບນະ ແລ້ວປັ້ນຄົນ ໜຶ່ງ ສອງ ສາມ ສີ່ ຫ້າ ໃຫ້ໄດ້ຫຼາຍໆຄົນເປັນມັລຕິເລເວວ ພວກຜົມລວຍ ເທົ່າ ຄຳຕອບດຽວກັນ. ພໍເຫັນພາບບໍ່? ໜ້າທີ່ພວກຜົມແມ່ນເຮັດການຕະຫຼາດ ປັ້ນເລເວວຂຶ້ນມາ ປັ້ນຫຼາຍທີ່ສຸດ ໃສ່ຄົນ ຍິ່ງເຍີະ ຍິ່ງເປັນມັລຕິ ຜົມບໍ່ຕ້ອງຂາຍຂອງ ມາດຣ. ສົມຊາຍ ສາສຸຍາ. ອັນນີ້ຄືຂະບວນການ ຜົມບໍ່ໄດ້ເຮັດໄດເຣັກເຊວ. ຜົມຢາກບອກຊະວ່າແມ່ນ ທ່ານຊິແຍກໂລໂກ້ຄືພວກຜົມນີ້ ມັນໄປຄິດໄດເຣັກເຊວຢູ່ບໍ່ເຊົາຈັກເທື່ອ ແລ້ວກໍເບິ່ງໂລໂກ້ ອອກເຮັດຫຍັງ? ເຂົາບໍ່ຍອມເຂົ້າໃຈເລີຍ ໂອ້ ຊະ ບໍ່ຕ້ອງລັດ ບໍ່ຕ້ອງໃສ່ສູດ ບໍ່ຕ້ອງໄປເຜົາຖິ້ມ ບໍ່ລອດດອກ ໃສ່ຊື່ໆ ບໍ່ຢາກຫຍັງ. ສະຕາເດ້ຈ້ະ ສີ່ຕິບາດ. ໄປນັ່ງອົບຮົມໝົດເລີຍ. ເຂົ້າໃຈບໍ່? ນີ້ເພາະວ່າງານ BP ເສຍເວລາເດີ ຜົມເຂົ້າໄປຈັນວິກນີ້ ເຮັດຫຍັງບໍ່? ເຮັດ MLM ແຕ່ບໍ່ໄດ້ໄປຫາສິນຄ້າມາ. ຂີ້ຄ້ານ ສູເອົາ JC ມາເຮັດບໍ່ດີກວ່າ ເພິ່ນເຮັດລະບົບເບິດແລ້ວ. ທີ່ຈິງລະບົບນີ້ຜົມໄປເຮັດບໍລິສັດເອງກໍໄດ້ ເພື່ອຂາຍ ເປີດບໍລິສັດຢູ່ແລ້ວ ຈົດທະບຽນເດີມ ຈົບ ແມ່ນບໍ່? ເຮັດເອງກໍໄດ້ ດຶງສິນຄ້າມາຈອຍຄອຍເຂົາ ເຮັດເອງກໍໄດ້. ແຕ່ຄຳຕອບດຽວ ຂີ້ຄ້ານ ຜົມບໍ່ໄດ້ຄົນຂະຫຍັນເດ້ ນອນກໍຕື່ນສາຍ ບໍ່ໄຫວເວີຍ ເປັນປະທານບໍ່ໄດ້ ບໍ່ໄຫວຄັບ. ສູເຮົາເອົາບໍລິສັດທີ່ເປັນຫຍັງຜູ້ດຽວຈອຍຄອຍ ເອົາແຕ່ທີ່ວ່າຈອຍຄອຍບໍ່ມີຢູ່ແລ້ວເລີຍ ຈົນພວກຜົມມາເຮັດຈົນປານນີ້ ຈົນນັ້ນເນາະ ອີຫຍັງອີຫຍັງ ກໍຍ້ອນວ່າຜົມເລືອກບໍລິສັດທີ່ເໝາະສົມກັບຄົນ ສປປ ລາວ. ເພາະຜົມຄິດວ່າຖ້າຜົມເປີດບໍລິສັດເອງ ຜົມຈະເຮັດຄື JC ນີ້ແຫຼະ. ຜົມກໍເລີຍເອົາ ເຂົາກໍຄິດໃຫ້ບໍ່ແຮງນະ ດຣ. ຄິດໃຫ້ບໍ່ແຮງ ຊິຄິດຈັ່ງໃດ ເອົາໄປໂລດ ຈົບ ບໍ່ດີກວ່າບໍ່? ເອົາ ແມ່ນບໍ່ລະ? ມັນເປັນລະດັບໂລກບໍ່ແຮງ ຜົມກໍເລີຍເອົາ JC ນີ້ມາລວມ ກໍເລີຍ BP ບວກ ກໍເລີຍເປັນ JC ບວກ BP ເສຍຄືກັນ ສັງເກດບໍ່? ນີ້ເດີ ມັນຄົນລະສ່ວນກັນເດີຄັບເດີ ໃຫ້ເຂົ້າໃຈເດ້ ບໍ່ແມ່ນເລື່ອງດຽວກັນເດ້. JC ນີ້ກໍຄືເພິ່ນພັດທະນາໂດຍ ດຣ. ສົມຊາຍ ບໍ່ກ່ຽວກັບເຮົາ ຍິ່ງໃຫຍ່ເບິດນະ ສາກົນ. ຂອງຂ້ອຍນີ້ພັດທະນາໂດຍຂ້ອຍກັບອາຈານບິກສູ່ສາກົນ ມາບວກ ອັນນີ້ແມ່ນສົ່ງຂອງ ດູແລໂດຍກົດໝາຍຂອງ JC ເຮັດເປັນກະດາດຈ່າຍເງິນ ຂ້ອຍຜະລິດຄົນ ແລ້ວເອົາເງິນ JC ເຂົ້າໃຈບໍ່? ມັນຄົນລະສ່ວນກັນ ຢ່າຊິມາມົ້ວກັນເດ້. ຄັນຜູ້ໃດບອກວ່າ ໂອ້ຍ ມັນບໍ່ເປັນ ຕົບປາກມັນ ຕົບປາກມັນໂລດ ບໍ່ຕ້ອງສົນໃຈ. ໃຜບອກໃຫ້ຕົບ ບອກວ່າຜົມນີ້ ແຕ່ໂທມາບອກກໍເລີຍ ຜົມຊິໜີໄປຢູ່ຫຼວງພະບາງ ຢ່າ ແລ້ວບໍ່ຕົບ ເພິ່ນກໍວ່າເວົ້າກວນຢູ່. ໂອ້ຍ ບໍ່ເປັນຫຍັງດອກ ອີຫຍັງນີ້ບໍ່ໄປສິ້ນສຸດ ສຸດວ່າຊັ້ນ. ໄປເຫັນສູດ ໃຫ້ສູດສະຕາສາມໄປ ອີຫຍັງນີ້ ສູດວ່າຊັ້ນ ບອກຊີ້ ສູດຄືເປັນຈັ່ງຊີ້ ຢູ່ຕະຫຼາດທັງຫຼາຍ ບອກເຂົາຊີ້. ມັນມີດອກຄົນບໍ່ເຂົ້າໃຈເຮົາ ເຫັນເສື້ອສູດສີນ້ຳເງິນ ສີ ອີຫຍັງນີ້ ສູດ ມັນໝາຍຄວາມວ່າຈັ່ງໃດ? ຂ້ອຍຕອບເຈົ້າບໍ່ໄດ້ ຂະໜາດສູດເຈົ້າຍັງຖາມ. ຂ້ອຍໄປອະທິບາຍໂລໂກ້ ຜູ້ທີ່ເຈົ້າຊັກຕາຍກັບເດົາຫຼາຍຢູ່ຊີ້ໂລດ ຂະໜາດສູດຍັງບໍ່ຈັກ ຄືຫຼາຍສີແທ້. ໂອ້ຍ ທ່ານ ຢູ່ຕະຫຼາດຫຼາຍກວ່ານີ້ ຄືບໍ່ທົ່ວມັນແດ່ ມີທຸກສີລະຂ້ອຍ ວ່າຊັ້ນ. ດີບໍ່ແບບນີ້? ດີ. ເຖິງຊິກວນຕີນກໍຖືກເດ້ ເຮົາຕ້ອງເຂົ້າໃຈທີ່ໄປທີ່ມາ. ຄັນຖາມຜົມ ມັນບໍ່ເກີນນາທີເດ້ ຜົມນອກໂລດ ບໍ່ຍາກ ຂ້ານ້ຳໄຫຼເລີຍ. ຄັນສູດຍັງບໍ່ຮູ້ ຊິໄປຖາມຕໍ່ກັນພຸ້ນເນາະ. ຕອບໄປບໍ່ໄດ້ເງິນຢ່າຕອບ ຄັນຕອບໄດ້ເງິນຟ້າວຕອບ. ຫຼັກການເຮົາ ຄັນເຮົາຕອບໄປເຮົາໄດ້ເງິນ ຕອບ ຖ້າຕອບໄປແລ້ວແຄ່ພຽງເຄຍໃຫ້ຜີບ້າຜີບອກຄົນໜຶ່ງ ຂ້ອຍບໍ່ຈຳເປັນ ມັນເປັນເລື່ອງຂອງເຮົາ. ຄືບໍ່ມາຖາມຜົມອີກ ຄືໂທມາໂລດ ບໍ່ຈັກເບີເຂົາ ກູເກີນຕີ ຕົກໃສ່ໄປໃສ່ໄປເມືອງລາວ ພຽບເບີຜົມ ແມ່ນບໍ່ລະ? ຊິຍາກຫຍັງການຕິດຕໍ່ ມັນແມ່ນຊິຍາກ. ເອົາ ມາເບິ່ງບາດນີ້ ອັນນີ້ເວົ້າເຖິງຜົມເດີ ກັບອາຈານວິກເດີ ເຫັນທາງພວກຜົມເຮັດແລ້ວບໍ່? ສະຫຼຸບແລ້ວພວກຜົມເຮັດມາເກັດຕິງ ມາເກັດຕິງເຮັດຈັ່ງໃດກໍໄດ້ ມີການຊື້ຂາຍ ຊື້ຂາຍ ຊື້ຂາຍໃນລະບົບ ຊິເຮັດຈັ່ງໃດກໍໄດ້ໃຫ້ມັນເກີດ. ສະຫຼຸບແລ້ວມາເກັດຕິງ ກະບວນການມັນຈະມີຄອດອົບຮົມ ມາເກັດຕິງກໍຄືເທຣນນິງຄັບ. ມີ ມື້ນີ້ຜົມກຳລັງດຶງເຂົ້າມາທັງໝົດນີ້ ເພື່ອທ່ານຊິໄດ້ຮຽນຮູ້ກຸ່ມນີ້ ເທຣນນິງນີ້ແຫຼະ. ເຂົ້າໃຈບໍ່? ກະບວນການເທຣນນິງຄືມາເກັດຕິງຂອງພວກຜົມ. ພໍຜົມສ້າງເທຣນນິງຂຶ້ນມາແລ້ວ ເປັນຄອດ ເປັນຄອດທັງໝົດ ທຸກມື້ນີ້ມັນມີຢູ່ 25 ແລ້ວ ຈົນຮອດເປັນ MDT. ເຂົ້າໃຈບໍ່? ນີ້ 25 ຄອດນີ້ ກະບວນການເທຣນນິງຢູ່ນີ້ 5S 5T ດຽວຜົມເວົ້າຕໍ່ໄປ. ມັນເປັນມາເກັດຕິງຄັບ ມັນເປັນການຕະຫຼາດ understand? Yes. ເວົ້າພາສາໄທບໍ່ເຂົ້າໃຈ ສົມກັນເປັນ CEO ອີ່ຫຼີຄົນເຮົາເດີ. ບາດທີນີ້ພໍຜ່ານກະບວນການເທຣນນິງ ເປັນເລເວວຄົນ ກໍຄືຕາໜຶ່ງ ສອງ ສາມ ສີ່ ຫ້າ ເຂົ້າໃຈບໍ່? ເປັນຫຍັງຄືມີສູດບາດນີ້? ເປັນຫຍັງຄືມີສູດ? ເຂົ້າໃຈແລ້ວບໍ່? ເພາະມັນເປັນກະບວນການປັ້ນຄົນຂຶ້ນມາແບບນີ້ ແລະ ຍິ່ງຫຼາຍເປັນທະວີຄູນ ເຮົາລວຍແບບຂຶ້ນຈັບໄມແຕ່ລະມື້ບໍ່ມີຫຍັງມາກມາຍ. ໂອ້ຍ ແບບບໍ່ຮູ້ເລື່ອງ. ແມ່ນ ໂອ້ຍ ກໍຕ້ອງຈັ່ງຊັ້ນລະຄຸນພໍ່. ຕື່ນມາໃສ່ສະໝຸດເຈ ຫຸນເຈຕີ ຊິນອນກິນຢົງເຫີງ ໜ້າມັນກໍເລີຍໄດ້ສ່ຳນີ້. ບາງຄົນວ່າ ເອົ້າ ຂ້ອຍຊິເປັນ CEO ພື້ນໜ້າຂ້ອຍຄືບໍ່ທັນປ່ຽນ. ຜົມແນະນຳຊື້ກະດາດຊາຍກ່ອນ ດຽວມັນງາມເອງ. ໂອເຄ ເຄລຍບໍ່ຄັບ? ຜົມກໍຈະໄດ້ເຄລຍເນາະ. ແລ້ວມາເບິ່ງຕົວຖັດມາ. ບາງທີເວົ້າສອງເຮົາ ຂອງຄົນເຮົາ ເຂົາຊິບໍ່ຄ່ອຍເຂົ້າໃຈ. ເບິ່ງຕົວເຂົາ. ລົບອອກຄັບ ລົບອອກຄັບ. ຕົວຖັດນີ້ເດີ ຜົມກຳລັງຊິໃຫ້ທ່ານເປັນ B ຄັບ. I ຕ່າງໆ ອາຈານບິກລາວເຮັດຈີນເຈີນນີ້ I ເບິດແຫຼະ. ທຸກທ່ານນີ້ບໍ່ຍອມເປັນ B ແລ້ວບໍ່ຍອມເປັນ I. ອາຈານບິກເປັນຊິໃຫ້ເນາະ ອາຈານບິກລວຍເອົາ ລວຍເອົາ. ເອົາຕົວເອງນັ້ນເສີຍ ເປັນຫຍັງ? ເປັນ E ຫົວໜ້າເອີຍ ຫົວໜ້າ ຫົວໜ້າ ຊ່ອຍຂ້ອຍແດ່ເຖາະ ຫົວໜ້າ. ເຮັດຊ່ອຍຂ້ອຍ ມັນກໍໄດ້ເຮັດແຕ່ຂອງເປັນລູກຈ້າງ ແມ່ນບໍ່? ອາດຈະບໍ່ໄດ້ເງິນລູກຈ້າງນະຄັບ ແຕ່ອາດຈະບໍ່ມີເງິນເດືອນ ແຕ່ວ່າຄວາມຄິດຂອງເຮົາມັນເປັນລູກຈ້າງນີ້ ມັນກໍບໍ່ໄດ້ຄັບ. ຄວາມຄິດເປັນ S ກໍບໍ່ໄດ້ຄັບ ຕ້ອງຕັດຖິ້ມເລີຍຄັບ. ຢ່າເອົາ ຢ່າເອົາ ໃຫ້ B I ໃຫ້ໄດ້. ນີ້ຄືວິທີທີ່ເຮົາເຮັດ ຕ້ອງພະຍາຍາມເຄື່ອນຕົວເອງມາຄັບ. ບໍ່ແມ່ນວ່າສະໝັກຈອຍຂ້ອຍເປັນ B ບໍ່ແມ່ນເດ້. ລະບົບມັນຄືກັບເຈົ້າເຮັດມັນເປັນ B ຈິງບໍ່ຫັ້ນນະ ເຮົາຕ້ອງເຮັດມັນເປັນຄວາມຈິງ. ແລະ ທີນີ້ຄັບ ມາເບິ່ງຕົວທ່ານຄັບ BP ບໍ່ເອົາເດີ ມັນຂຶ້ນກັບທ່ານໃນບາດນີ້ວ່າ ເສື້ອສູດສີມ່ວງແລ້ວ ຊິອອກໂລໂກ້ຫຍັງ ເຂົ້າໃຈບໍ່? ໂອ້ຍ ວ່າແລ້ວຄົນຄິງລຸກເວີຍ. ໂອ້ ຕາຍແລ້ວ ເຂົ້າກ່ອນກໍໄດ້. ຈັກໂມງນີ້? ບໍ່ທັນບ່າຍ. ບໍ່ທັນບ່າຍບໍ່? ໂອ້ຍ ນາລິກາຜົມຄືຍາວໄປເລີຍ. ບໍ່ທັນບ່າຍບໍ່? ທ່ຽງ 35. ຕອນນີ້ບໍ່? ເອົາອີກ 30 ນາທີ. ອະນຸຍາດພີ່ໄປກ່ອນ ແຕ່ຜົມກໍເວົ້າຕໍ່ໄດ້ບໍ່ແບບນີ້? ໂອ້ຍ ຢາກຂັ້ນຕອນ ຄັນເບຣກນີ້ມັນກໍຊິຊ້າ ລົບເບຣກກ່ອນເນາະ 5 ນາທີເນາະ. ເອົາຊັ້ນບໍ່? ເອົາວ່າຈັ່ງໃດ ວ່າຈັ່ງໃດ? ຍ່ຽວເລີຍ ຍ່ຽວເລີຍ. ໂອເຄ ໄປກ່ອນຄັບ ບໍ່ເປັນຫຍັງ. ເມື່ອຍາມພວກເຮົາຄົນຮູ້ຈັກກັນເລີຍ ຄັນສັງເກດເລືອດພີ່ບໍ່ໄດ້ຄັບ ພີ່ແສດງວ່າຄົນຮູ້ຈັກກັນແລ້ວ. ຄັນມາໃໝ່ກໍບໍ່ຮູ້ເລື່ອງເດ້. ນີ້ ຈັກໜ້ອຍນີ້ຜົມຊິຂຽນຕໍ່ໄປ ຈັ່ງຮູ້ບໍ່ວ່າ ນີ້ຜົມຈະເວົ້າພື້ນສູ່ຟັງ ຊ້ຳຊາລະອອກໄປ ບໍ່ແມ່ນພື້ນແລ້ວເດ້ ບໍ່ກ່ຽວກັບພີ່ອ້ອຍເນາະ. ເນາະ ເປັນຊີ້ເນາະ ຜົມສອນ MC ແບບນີ້ແຫຼະ. ແລ້ວມັນເປັນ ຫຼັງຈາກນີ້ມັນມາສອນເລື່ອງຄອດຕ່າງໆ ມັນມີສຳມະນາການອອກມາບວກເທົ່າກັບຫຍັງນະ. ຜົມບັນຍາຍປຶບ ແລ້ວມີສາຍລາຍຍ່າງກາຍມາຊິຢູ່ອຸບົນ ອາຈານ ຝາກຄົນຮຽນນຳແດ່ເດີ ວ່າຊັ້ນເດ. ຜົມກໍວ່າ ມາແມ່ ມາຮຽນ ວ່າຊັ້ນເດ. ທີມງານເຮົາສອງຄົນນີ້ເຂົາເຂົ້າໃຈເດ້ເນາະ ເຂົາເຂົ້າໃຈ ເຂົາຂຽນອີ່ຫຍັງ ຂຽນແບບຈັ່ງຊີ້ນະນີ້ ມີແຕ່ຕົວເລກກັບຕົວພາສາອັງກິດໄງ. ເຮົາບັດສະດາມານັ່ງຟັງ ເຂົາວ່າຈັກເຂົາເວົ້າອີ່ຫຍັງ ວ່າແມ່ນສູດເຄມີ. ກູປວດຫົວຢູ່ໂຮງຮຽນກໍມາປວດຢູ່ຕໍ່ ເຫັນບໍ່? ລະບົບເຮົາມັນສອນບໍ່ໃຫ້ເຂົ້າໃຈ ຖ້າບໍ່ແມ່ນຄົນເຮົາບໍ່ມີທາງເຂົ້າໃຈ. ທ່ານຄິດວ່າໃຊ້ໄດ້ບໍ່? ຟັງຮູ້ເລື່ອງບໍ່? ບໍ່ແມ່ນເຮົາບໍ່ເປີດເດ້ ລະບົບເຮົາວ່າເປີດໃຫ້ຟັງໝົດທຸກຄົນໄດ້ ແຕ່ບັນຫາກໍຄືມານັ່ງຟັງແລ້ວຮູ້ເລື່ອງບໍ່? ບໍ່ຮູ້ເລື່ອງ ບາດທີນີ້ຈັກເປັນຫຍັງ. ເອົາອັນນີ້ບວກອັນນີ້ຄູນອັນນີ້ເທົ່າກັບອັນນີ້ ດຽວຈັກໜ່ອຍຊິເຫັນດອກ. ແຕ່ພວກເຮົາຈະເຂົ້າໃຈ ແຕ່ເຂົາບໍ່ເຂົ້າໃຈ. ແຕ່ກ່ອນຊິເຂົ້າໃຈເປັນປີບໍ່? ເປັນປີເດ້ ຈະຄ່ອຍເຂົ້າໃຈ. ມາເບິ່ງຄັບ ບາດນີ້ ສົມມຸດວ່າໂລໂກ້ເນາະ ໂລໂກ້ເນາະ ເອົາໄປດີ ໄປດີ ລາວສອງຄົນ ເອົາລາວນີ້ແຫຼະ. ໄອ້ລຸ້ນໂລໂກ້ນີ້ ຕົວຫຍໍ້ທາງໜ້າມັນແມ່ນຫຍັງ? ຢູຊື່ເນາະ ຢູຊື່ລະບໍ? ຢູໄນເຕັດນີ້ ຢູໄນເຕັດ ແລ້ວກໍຢູໄນເຕັດ ຢູດີທີເນາະ. ສົມມຸດວ່າ ຢູຊື່ໆ ໂອ້ຍ ທາງນີ້ຢູດີທີ ທາງນີ້ວ່າຢູຊື່ໆ ນີ້ຊິມີຄົນກັອບປີ້ນຳໂລໂກ້. ຮະ? ຢູທີວີບໍ? ຢູທີດີ ທີດີ ຢູທີດີ ຊິບໍ? ຢູ່ໝ່ອງດີ ຈັ່ງຊີ້ເນາະ. ອໍ ຢູທີດີນະ ແມ່ນຢູທີດີເນາະ ອັນນີ້ຢູຊື່ໆ. ສົມມຸດວ່າມື້ນີ້ ຢູທີດີນີ້ຄືອອກແບຣນມາ ເຮົາຊິເປັນໂລໂກ້ແບບນີ້ເນາະ ຢູທີດີ ຢູໄນເຕັດເນາະ ເນັດເວີກ ຢູໄນເຕັດ ແລ້ວກໍໄຟຕາ ຊຶ່ງມັນຊິເປັນໂລໂກ້ທີ່ວ່າ ໄອ້ລຸ້ນນີ້ໃສ່ສູດໂຕນີ້ຂຶ້ນມາ ແລ້ວກໍຈະປົກຄອງໃນກຸ່ມຂອງເຈົ້າຂອງ ແລະ ລະບົບເຮົາໄປຊ່ອຍກັນ ໃຫ້ເຮົາເກີດຫຍັງ ເກີດຈັ່ງໃດເບິ່ງ ເຮົາຊິລວຍແບບນີ້ ເຮົາຊິມີຄ່າເທົ່າກັນໝົດທຸກຄົນ ຖ້າໃສ່ລະບົບນີ້ເດ້ ເທົ່າ ຄຳຕອບດຽວຄື ແຕ່ບໍ່ໄດ້ເລື່ອນຂາຍຂອງ ຖ້າໃສ່ລະບົບເດ້ ຖ້າວ່າເຂົ້າໃຈເບິດເດ້ ຍັງໄປໄດເຣັກເຊລ ເຊື່ອບໍ່ລະ ໄດເຣັກເຊລນີ້ແຫຼະ ແລ້ວກະນີ້ແຫຼະ ເຂົາມີຫົວໜ້າເນາະ ແລ້ວກໍໄປເດີນຂາຍຂອງເອງ ຜູ້ເຊົ່າຂາຍເທົ່າໃດ ຄວາມຜິດມັນບໍ່ຢູ່ໃນລະບົບ ມັນຜິດຕົວເຈົ້ານີ້ນະ ຢູນີ້ ຢູນີ້ເປັນຄົນຜິດ ຢູນີ້ ຢູນີ້ ຢູນີ້ນະ ເຂົ້າໃຈບໍ່? ເຈົ້າເປັນຄົນເລືອກມັນ ແທນທີ່ວ່າເຮົາຖິ້ມໄດ້ ເປັນຫຍັງກໍບໍ່ຖິ້ມ? ເຮົາເປັນຄົນເລືອກ ກໍບໍ່ຜິດດອກຄັບ ທີ່ວ່າຖ້າເຮົາມີເປົ້າໝາຍຢູ່ແລ້ວ ຮູ້ແລ້ວ ເຂົ້າໃຈແລ້ວ ຂ້ອຍທຳອິດຂ້ອຍກໍໄປເບິ່ງທີມ ແມ່ທີມກ່ອນ ອາໄສວ່າຂ້ອຍຊິຮຽນວິຊານຳ ອັນນີ້ຖືກຕ້ອງ ແລ້ວຫຼັງຈາກຂ້ອຍຮຽນວິຊາແລ້ວ ຂ້ອຍມາຂາຍເພື່ອຫຍັງ? ຂ້ອຍຂາຍເພື່ອຂ້ອຍຊິເຂົ້າໃຈແຜນ ແລ້ວຄັນຂ້ອຍບໍ່ຂາຍ ຂ້ອຍກໍບໍ່ມີຄົນເຂົ້າມາເນາະ ຂ້ອຍກໍໄປຂາຍເບິ່ງກ່ອນ ບໍ່ຜິດ. ຫຼັງຈາກນັ້ນແລ້ວ ຂ້ອຍຊິເອົາລະບົບໄປເຮັດ ຂ້ອຍຊິເປີດໂລໂກ້ເອງ ຂ້ອຍຊິຮຽນຊີໂອໄປຕາມຂັ້ນ ຂ້ອຍຊິເປັນບີ ອັນນີ້ສາທຸ ລວຍ. ອັນນີ້ເຂົາບໍ່ໄປໃສດອກ ເຂົາຢູ່ກັບເຈົ້ານີ້ແຫຼະ ຫຍັງກໍຢ່າ ມັນພໍໃຈເຂົາເຈົ້າ ແຫຼະ ໄປວ່າ ຂາຍໄປຂາຍມາ ຂາຍໄປເລື້ອຍ ຊອບເບື່ອ ວ່າ ເຮີ້ຍ ນີ້ຮຽນ ນີ້ຮຽນ ສາມມື້ຮຽນ ສີ່ມື້ຮຽນ ຕາຍແລ້ວ. ກູສາບໍ່ເຂົ້າໂຮງຮຽນ ເພາະໂຕນີ້ມານີ້ ເຮົາຄົນໂຮງຮຽນອີກແລ້ວ ນີ້ນະ ລອດບໍ່ຄັບ? ບອກຕົງໆ ມັນບໍ່ລອດ. ບໍ່ຮູ້ວ່າໄອ້ທີ່ລວຍຫຼືບໍ່ລວຍ ມັນຂຶ້ນກັບເຈົ້າຄິດ ມັນບໍ່ໄດ້ຂຶ້ນກັບຜູ້ໃດ ບໍ່ໄດ້ຂຶ້ນກັບຈອຍແອນຄອຍ ເພາະດັອກເຕີເພິ່ນສອນໃຫ້ເປັນຈັ່ງຊີ້ MLM ເຈົ້າເພິ່ນຂະຫຼາດໄປເຮັດຈັ່ງຊັ້ນ ແລ້ວກໍບອກວ່າ ໃຈໃຄຄິດແຕ່ເລື່ອງຕົວຫາງ ເຈົ້າເຮັດບໍ່ເປັນ ແມ່ນບໍ່ຄັບ? ແລ້ວຜົມຊິບອກບັດນີ້ UTD UTD ສົມມຸດນີ້ ເຂົ້າໃຈ MLM ລະ UTD ວ່າ ຜົມຊິແມ່ນໂລໂກ້ ຜົມຊິເຮັດມາເກັດຕິງກັນ ມາເກັດຕິງນີ້ຄືໃຊ້ລະບົບຄອດຂອງເຮົານີ້ລະ ເປັນຕົວຂັບເຄື່ອນ. ຄຳວ່າໄຟສະຕານີ້ນະ ຄຳວ່າໄຟສະຕານີ້ຄືລະບົບຄອດມັນ ນີ້ ຄືວ່າການຕະຫຼາດ ເຮັດການຕະຫຼາດຈັ່ງ ຂ້ອຍຊິປັ້ນຄົນໃຕ້ລ່າງຂອງຂ້ອຍ ໃຫ້ເອົາໂລໂກ້ UTD ນີ້ຕິດເສື້ອເຂົາເລີຍ ສະຕາໜຶ່ງຕິດເສື້ອ ສະຕາສອງຕິດເສື້ອ ສາມ ສີ່ ຫ້າ ໃຕ້ອົງກອນຂ້ອຍຊ້າຍຂວາ ໃຫ້ເກີດເປັນມັລຕິເລເວລ ຄົນສາມາດໂຕ ໂຕ ໂຕ ລວຍບໍ່? ແຄ່ນີ້ ຈົບງານ. ທີ່ໄດ້ເສຍໂກ ເຈົ້າຄິດວ່າເຈົ້າຊິເປັນສະຕາໜຶ່ງ ແລ້ວເຈົ້າຄືບໍ່ເປັນໂກ ແມ່ນບໍ່? ເຈົ້າຊິເປັນສະຕາສອງ ແລ້ວຈັ່ງໃດກໍບໍ່ຄົບສາມໂກ. ເຈົ້າຊິເປັນສະຕາສາມ ແລ້ວຈັ່ງໃດກໍບໍ່ຄົບ 7 ຫາ 15 ໂກ. ເຈົ້າຊິເປັນສະຕາສີ່ ແລ້ວຈັ່ງໃດກໍຈະບໍ່ມີຊ້າຍຂວາ. ເປັນສະຕາຫ້າ ແລ້ວຈັ່ງໃດ ຂາຍຫຼືຍັງນີ້? ຂາຍແລ້ວ. ເຂົາຂາຍໜັກກວ່າເຈົ້າອີກ. ເຄີຍພໍ້ບໍ່ ໄປນັ່ງຄຸຍເປັນເມື່ອຍປາກຈົນບິດໄດ້ທີ່ 450? ເຄີຍພໍ້ບໍ່? ເຄີຍ. ບັດລາກມາເຂົ້າຄອດ 15 ເຄີຍເຫັນບໍ່? ເຄີຍ. ຫັ້ນ ມັນຄືບໍ່ສະໝັກກັບແບບນີ້ກັບກູແຕ່ຢູ່ບ້ານ. ເຄີຍພໍ້ບໍ່ແບບນີ້? ກະບວນການເລີຍຄັບ ມາເກັດຕິງທັງນັ້ນ ຈຳໄວ້ໂລດ. ກະບວນການລວຍມັນຢູ່ທີ່ມາເກັດຕິງ ການຕະຫຼາດ. ດັ່ງນັ້ນ ທຸລະກິດທົ່ວໂລກ ບໍ່ວ່າຈະເປັນທຸລະກິດຂອງອ້າຍອະລຸນນີ້ ທຸລະກິດເລື່ອງກໍ່ສ້າງຕ່າງໆ ກໍຕ້ອງອາໄສການຕະຫຼາດແມ່ນບໍ່? ຖ້າບໍ່ມີການຕະຫຼາດມັນກໍບໍ່ໄດ້ຫຍັງ. ນີ້ແຫຼະຄືເອີ້ນວ່າ ນີ້ກະບວນການລວຍ ຫຼືເງິນມັນຢູ່ທີ່ມາເກັດຕິງ. ມາເກັດຕິງເຮັດຈັ່ງໃດກໍໄດ້ ໃຫ້ທຸລະກິດເຄື່ອນໄປຂ້າງໜ້າໄດ້ ໄດ້ກຳໄລ ແມ່ນບໍ່? ດັ່ງນັ້ນ ກະບວນການມາເກັດຕິງນີ້ມັນຜະລິດເລໂວນີ້ ຕົວນີ້ຂຶ້ນມາ ເລໂວຄົນນີ້ ເລໂວຄືລະດັບຄວາມແຕກຕ່າງກັນ ຕາມຜົນງານ ສະຕາ ໜຶ່ງ ສອງ ສາມ ສີ່ ຫ້າ ນີ້ ລະດັບຄວາມສາມາດ ລະດັບຜົນງານມັນແຕກຕ່າງກັນ. ບໍ່ແມ່ນຈັບມາໃສ່ເສື້ອເລີຍເດ້. ໜ້າມຶງຄືສ່ຽວ ໃສ່ໂລດ. ໄຫວບໍ່ແບບນີ້? ບໍ່ໄຫວ. ຈາກນີ້ໄປ ທ່ານຈະໃສ່ໂລໂກ້ເຈົ້າຂອງ ແລ້ວໄປອອກສະຕານ ໃສ່ໂລໂກ້ ທ່ານຢ່າໃສ່ໂລໂກ້ຂອງທ່ານໄປຕິດໃສ່ກັບຄົນບໍ່ຈັກພາສາອີ່ຫຍັງ. ເຂົາຊິດູຖູກໂລໂກ້ຂອງທ່ານ. ບໍ່ແມ່ນວ່າ ສ່ຽວເອີຍ ກູເປັນຊີອີໂອບໍ່ແຮງ ມຶງຊ້ຳຊິໃສ່ໂລໂກ້ບາດນີ້ ກູຊິເຮັດໃຫ້ມຶງນີ້ເຕັມຫົວຮອດພຸ້ນແຫຼະ ເຕັມເບິດໂລໂກ້ກູເບິດ. ໄດ້ບໍ່ແບບນີ້? ມັນໄປຮອດນີ້ ເອີຍ ກູມາແລ້ວ ເອີ ນີ້ແຫຼະ ໝໍນີ້ແຫຼະ ໃຜເສຍຫາຍ? ເຈົ້າຂອງໂລໂກ້ວະ? ນີ້ແຫຼະ ທຸກທ່ານນະ ຊິໄດ້ເປັນເຈົ້າຂອງຕົງນີ້. ແຕ່ທ່ານວ່າ ບໍ່ໄປດອກ ມີເບີກູບໍ່ເຮັດດອກ ກູຊິເປັນນີ້ແຫຼະ ກໍແລ້ວແຕ່ຄວາມຊວຍຂອງທ່ານນະ ຕໍ່ຈາກນີ້ໄປ. ເຄລຍບໍ່ຄັບຫົວຂໍ້ນີ້? ເຄລຍ. ຜົມວ່າໂອເຄແລ້ວໄດ໋. ບໍ່ແມ່ນແຕ່ຢູ່ນີ້ ແຕ່ທີ່ດີເດ້ຄັບ ຊິເປັນໂລໂກ້ຫຍັງຢູ່ນີ້ 50 ຄົນນີ້ ສົມມຸດວ່າໂລໂກ້ໃຜໂລໂກ້ລາວ ໜ້າທີ່ຂອງທ່ານກໍຄືການເຮັດມາເກັດຕິງ ສ້າງເລໂວສະຕາ ແຕ່ລະສະຕານີ້ຕິດໂລໂກ້ຂອງທ່ານອອກໄປ ແລະໃຫ້ມັນເປັນມັລຕິເລໂວທ່ານ. ແຄ່ນີ້ ງ່າຍບໍ່? ງ່າຍ ບໍ່ຍາກ. ຕົວບັນຫາມັນ ອາຈານ ກໍແມ່ນຢູ່ ແຕ່ເຮັດຈັ່ງໃດມັນຊິມາພວກນີ້ ແມ່ນບໍ່? ໂອ້ຍ ຂ້ອຍເປັນດັອກເຕີເຄືອຂ່າຍ ຂ້ອຍຈັກວ່າເຈົ້າຊິຄິດຫຍັງພຸ້ນແຫຼະ. ເຂົາຊິມາຕົວນີ້ໄດ້ຄັບ ມັນຂຶ້ນກັບກະບວນການມາເກັດຕິງ ເຂົ້າໃຈບໍ່? ຖ້າມາເກັດຕິງເຈົ້າໄດ້ມາ ຢາກຮູ້ມາເກັດຕິງເຮັດຈັ່ງໃດບໍ່? ຄັບ ຫົວຂໍ້ຕໍ່ໄປຄັບ ຄັບ ນີ້ຊິໃຫ້ເບິ່ງຄັບ ບາດນີ້ຫົວຂໍ້ຕໍ່ໄປ ມາເກັດຕິງ ບາດນີ້ຄັບ ໃຫ້ເບິ່ງມາເກັດຕິງ. ຍັງບໍ່ທັນເວົ້າເລື່ອງບາດນີ້ ກະບວນການມາເກັດຕິງກໍຄື ຊິໃຫ້ເບິ່ງກະບວນການການບ້ານຕ່າງໆ ກໍຄືຫຼັງກິນເຂົ້າທ່ຽງມາ ພະຍາຍາມກິນເຂົ້າ ພະຍາຍາມກິນໄວໆເດີຄັບ ຢ່າຄຶດຫຼາຍເດ້. ຟ້າວກິນແລ້ວກໍຟ້າວຂຶ້ນມາ ເຂົາຟ້າວຕໍ່ ມັນມີແຕ່ດີໆບໍ່ໄດ້ນະ ຫົວເຊື້ອເທົ່ານັ້ນຄັບ ຫົວເຊື້ອເດ້ນີ້ໃຫ້ນະ. ແຕ່ວ່າຄັນຮູ້ມື້ນີ້ນະ ເມື່ອຍັງມີຢູ່ ຜົມຍອມຕາຍນຳເດີຄັບ ບໍ່ໄຫວແລ້ວ ແມ່ນບໍ່ລະ? ພໍແລ້ວຄັບ ບໍ່ຈັກຊິວ່າ. ແລ້ວມາເບິ່ງຂະບວນການຄັບ ບາດນີ້ ຂະບວນການເດີ ເອີ້ນວ່າມາເກັດຕິງຄັບ ມາເກັດຕິງ ບາດນີ້ ມາເກັດຕິງຂອງເຮົານີ້ ທ່ານບໍ່ຕ້ອງໄປຄິດເອງ ຄິດບໍ່ອອກດອກ. ເຮັດຈັ່ງໃດອາຈານ? ທຳຍັງໄງລະ? ທຳຍັງໄງອາຈານ? ໂອ້ຍ ຕາຍ ປະສົມໄທລາວ ບໍ່ແມ່ນ ທຳຍັງໄງແນ່ ເຖິງຈະມີຕົວນີ້ອາຈານ ທີ່ອາຈານວ່ານີ້ນະ ແຕ່ມັນເປັນເລເວວໃນອາຈານ ສະຕາ ອາຈານ ຂ້ອຍຢາກໄດ້ສະຕາ ໜຶ່ງ ສອງ ສາມ ສີ່ ຫ້າ ນະ ເຮັດຈັ່ງໃດມັນຊິເປັນຈັ່ງຊີ້? ຂ້ອຍຢາກໃຫ້ມີຈັ່ງຊີ້ອາຈານ ສາຍມັນຄົບເບິດໄຟຕາເນາະ ຫົວມີເບິດໃສ່ໂລໂກ້ຂ້ອຍ ເວລາເຮົາເຂົ້າຄອດ ຂ້ອຍຍັງໄປ ກໍມັກສະດການ ແມ່ນບໍ່? ເທ່ບໍ່ຂະໜາດນີ້? ແຕ່ຢ່າລືມວ່າ ຄົນທີ່ເຂົາຈະຕາມມາ ເຂົາເປັນຄົນຄັບ ເຂົາເບິ່ງເຈົ້ານຳເດ້ ເລັບເທົ້າ ເສັ້ນຜົມ ຍ່າງມາ ຫຼໍ່ບໍ່ແບບນີ້? ແຕ່ງຕົວກໍບໍ່ຜ່ານ ສຸຂະພາບກໍບໍ່ຜ່ານ ໃຜຊິໄປນຳກົ້ນເຈົ້າ? ຖືວ່າເຂົາສະໝັກມາແລ້ວ ເຈົ້າຊວນເຂົາມາຜູ້ນີ້ ຜູ້ນີ້ຊວນຕໍ່ ຊວນຕໍ່ ຄົນທີ 100 ມາ ບຸກຄົນນັ້ນເຂົາເຄີຍເຮັດບໍລິສັດອື່ນມາກ່ອນ ເຂົາເຄີຍເປັນແມ່ທີມໃຫຍ່ມາ ເຂົາມາເຫັນວ່າເຂົາຕ້ອງໃສ່ໂລໂກ້ເຈົ້າ ແລ້ວມາເບິ່ງເຈົ້າຂອງໂລໂກ້ ເຂົາວ່າຈັ່ງໃດ? ເຂົາຊິມາຫາອາຈານທຸງ ອາຈານພີ່ ເອົາຕົງໆເດີອາຈານ ຢ່າວ່າຊັ້ນວ່າຊີ້ ຢ່າບອກຂ້ອຍເດີ ຂ້ອຍປ່ຽນໂລໂກ້ໄດ້ບໍ່? ຂ້ອຍບໍ່ຢາກຢູ່ນຳລາວ ຈັກແມ່ນອີ່ຫຍັງ ຖາມສາມຄຳດ່າກູສີ່ເທື່ອ ໄຫວບໍ່ແບບນີ້ຄັບ? ມັນຂຶ້ນປະມານເຖິງແບຣນທ່ານຄັບ ດອກເຕີສົມຊາຍ ຖ້າລາວບໍ່ເປັນຄືດອກເຕີຕອນນີ້ ທ່ານວ່າເຮົາຊິຢູ່ບໍ່? ເຮົາບໍ່ຢູ່ດອກ ໄປບໍລິສັດອື່ນອີກ ແມ່ນບໍ່? ເຈົ້າເປັນເຈົ້າຂອງແບຣນ ເຈົ້າຕ້ອງທຸກຢ່າງຕ້ອງເປັນໄອດອລ. ຂ້ອຍກໍເປັນໄອດອລຢູ່ໃດ໋ ເຂົາຊ່າຂ້ອຍເບິດທີບເບິດແດນ ຊ່າວ່າຈັ່ງໃດ? ໂອ້ຍ ມັນໄປບ້ານໃດສ່ຳຫາເຂົ້າບ້ານ ຜົວໃໝ່ມັນນອນນຳເບິດ. ໂອ້ ອາຈານເຂົາວ່າໄອດອລ ຂ້ອຍຄິດພໍ້ຢູ່ ຂ້ອຍໄດ້ເນັດໄອດອລມາ ມັນເດ້ ຜູ້ດັງໆປີນັ້ນນີ້ ມັນແກ່ເກັ່ງໄດ້ເຕັ້ນ ບໍ່ເຫັນບໍ່? ໄວບໍ່ເຂົາແບບນີ້? ມັນບໍ່ແມ່ນໄອດອລຈັ່ງຊັ້ນ ໄອດອລກໍຄືເຂົາຢາກເປັນເໝືອນທ່ານ. ມັນມີບອກ ໂອ້ຍ ຫົວໜ້າຂ້ອຍສຸດຍອດເລີຍ ເມຍ 12 ຄົນ ເຮີ້ຍ ບໍ່ທັນເວົ້າກິກ ຂ້ອຍນີ້ພູມໃຈ ມີລາວເປັນແມ່ທີມ ຂ້ອຍຊິເປັນຄືລາວ ຂ້ອຍຊິກັອບປີ້ລາວເປະ ຈະເລີດບໍ່ແບບນີ້? ມັນກໍບໍ່ລອດ. ຜົມວ່າຄືຄົນຄິດເອງເດ້ ວ່າຊິເຮັດຈັ່ງໃດ ຄວາມໝາຍນະ ຄືໄອດອລ ຄືເຂົາຢາກເປັນເໝືອນທ່ານ ດຣ. ສົມຊາຍ ສຸດຍອດບໍ່? ຄວາມສະຫຼາດ ຄວາມເກັ່ງ ຄວາມເທ່ ການຢືນການຍ່າງລາວ ນັ້ນຄືວ່າໄອດອລ. ໄອ້ເຮົານີ້ກໍຍັງຢາກເປັນຄືລາວ ກໍເລີຍມີການຖ່າຍຮູບ ເຫັນລາວເຮັດຫຍັງເຮັດນຳ ແມ່ນບໍ່? ລາວເຮັດຫຍັງກໍຄືຈັ່ງວ່າເປັນກັອບປີ້ ຫຼືວ່າທຸກດ້ານ ນີ້ຄືວ່າໄອດອລ. ເອົາ ຈະອອກໂລໂກ້ຄັບ ຊິໃຫ້ບັນດາທ່ານທີ່ຕາມທ່ານ ກະລຸນາໃຫ້ເຂົາພູມໃຈໃສ່ໂລໂກ້ທ່ານແດ່. ບໍ່ແມ່ນວ່າບໍລິສັດຫຍັງກໍ ບໍລິສັດນອນເວັນພັນຕາໄປຊິກໍບໍ່ໄດ້ ເຂົາບໍ່ກ້າໃສ່ໂລໂກ້ ກໍຕ້ອງເປະໃຫ້ຄົນອື່ນພູມໃຈ ເຂົ້າໃຈບໍ່? ທຸກຢ່າງທີ່ເຂົາເດີນຕາມທ່ານພູມໃຈ ພູມໃຈທີ່ຈະເດີນຕາມຮອຍ. ບໍ່ມີໃຜແກ້ໄດ້ຄັບ ຊິເວົ້າຈົນປາກບິດປາກສີກນ້ຳລາຍແຫຼວກໍຕາມ ທ່ານບໍ່ປ່ຽນມັນກໍຄືຈົບ ແມ່ນບໍ່ທ່ານວ່າ? ແມ່ນ ບໍ່ປ່ຽນມັນກໍຄືຈົບ. ແບບຢ່າຫວັງວ່າຊິເປັນ business owner ເປັນອີເໝືອນເດີມນັ້ນແຫຼະ ເລຍອັບລາຍແຫຼະ ຫົວໜ້າແດ່ເໝືອນເດີມເປະ ແລ້ວກໍໃສ່ສູດເຂົານີ້ ຄັນຊິມັກຫົວໜ້າແຮງກໍໃສ່ສູດຕ່າງໆ ໜຶ່ງ ສອງ ສາມ ສີ່ ຫ້າ ແລ້ວກໍໃສ່ໂລໂກ້ເຂົ້າໄປ ກໍຂອງພວກເຮົາທີ່ເປັນ CEO ແມ່ນບໍ່? ກໍແຄ່ນີ້ກໍຈົບ. ລະບົບມັນຈຶ່ງຮັກສາຄົນທຸກກຸ່ມໄວ້. ແລ້ວມາເບິ່ງບາດນີ້ ຢາກໄດ້ພວກນີ້ເປັນໄຟສະຕາ ໜ້າທີ່ຂອງທ່ານແມ່ນຫຍັງຄັບ? ເປັນໄອດອລໃຫ້ໄດ້ຄັບ. ຄັບ ໄອດອລຄັບ. ໜ້າທີ່ຂອງທ່ານເປັນໄອດອລໃຫ້ກັບໄຟສະຕາ. ຜົມວ່າທ່ານອາດຊິຄິດອອກແລ້ວເນາະວ່າເປັນຫຍັງແດ່. ແລ້ວແຕ່ເດີຄັບເດີ ແລ້ວແຕ່ເຮົາ. ຖ້າທ່ານບໍ່ເປັນໄອດອລ ຢ່າຫວັງວ່າພວກນີ້ຊິພາກພູມໃຈ ບໍ່ເກີນລ້ານເປີເຊັນ. ມາເບິ່ງຄັບ ຂະບວນການມາເກັດຕິງບາດນີ້ທຳຍັງໄງນີ້ ແມ່ນເປັນໄອດອລກ່ອນເນາະ ເຂົ້າໃຈແລ້ວບາດນີ້. ມາເບິ່ງຄັບ ທ່ານໃນລະບົບນີ້ ມີແຕ່ໃຫ້ທ່ານເປັນໄອດອລນີ້ ແຕ່ງໂຕດີໆ ໃຫ້ຄົນເຄົາລົບສັດທາ ວາງຄວາມຮູ້ຫຍັງຕ່າງໆ ການໃຫ້ຄວາມຮູ້ເຂົາ ທີ່ປຶກສາໃຫ້ເຂົາ ເຮັດໃຫ້ເຂົາຈະເລີນ ແລະ ໃຫ້ເຂົາໃສ່ສູດຂອງທ່ານ ໂລໂກ້ທ່ານ ເບິດໄຟຕາ ໃຕ້ລ່າງ ຊ້າຍຂວາ ຈົບ ໜ້າທີ່ເຮົາ. ແຕ່ເລື່ອງຫຼັກສູດຕ່າງໆຄັບ ທ່ານບໍ່ຕ້ອງໄປຄິດເອງ ໃສ່ຫຼັກສູດນະຄັບ ໄຟສະຕານີ້ເດ້. ນີ້ລະບົບມັນເປັນລະບົບການ ກໍເລີຍວ່າຊິໃສ່ໂລໂກ້ຫຍັງກໍຕາມ ຢ່າຖິ້ມຄຳວ່າໄຟສະຕາ ເຂົ້າໃຈບໍ່? ເພາະຄັນຖິ້ມຕົວນີ້ ລະບົບນີ້ມັນບໍ່ສາມາດປັ້ນໃຫ້ເຈົ້າ ເຈົ້າໄປເຮັດເອງ ມັນກໍຕາຍແອບໆຄືເກົ່າຕົວະ ມັນໄປບໍ່ໄດ້ຫັ້ນນະ. ໄຟສະຕາຄັບ ບາດນີ້ຄັບ ມາເບິ່ງເດີ ຕໍ່ມາ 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 ແລະ ທີ່ນີ້ຄັບ ຫ້ານີ້ຄັບ ມັນມີ 5S ແມ່ນບໍ່? ຫ້າຕໍ່ມາແມ່ນຫ້າຫຍັງ? ນີ້ແຫຼະຄັບ ທີ່ເຂົາມານັ່ງຟັງຜົມນີ້ປວດຫົວ ເຂົາວ່າສູດເຄມີ. 5A ນີ້ເປັນ assessment ຄັບ ກໍຄືເປັນໄຟສະຕາຕົວນີ້ ຜົນໄດ້ຮັບຈາກລະບົບ. 5R ຄັບ ເຫັນບໍ່? S ມັນຄືກັນ ຄືໃສ່ເປັນ SP ເປັນ S professional ເດີ. ເຂົ້າໃຈບໍ່? ນີ້ຄືຂະບວນການຄອດ. ຂັ້ນ S ນີ້ມີຫ້າຄອດ, ຂັ້ນ P ມີຫ້າຄອດ, ຂັ້ນ R ມີຫ້າຄອດ, ຂັ້ນ SP ມີຢູ່ຫ້າຄອດ. ແລະ ແຕ່ລະຂັ້ນມີວັດຖຸປະສົງອີ່ຫຍັງ? ມື້ຕອນແລກທີ່ຄຸຍກັນ ບັນຫາໃນເຄືອຂ່າຍມັນມີຢູ່ຈັກຊ່ວງ? ສີ່ຊ່ວງ. ບັນຫາຊ່ວງແລກຈະສ້າງທີມບໍ່ໄດ້ ມາເຂົ້າ 5S ລະບົບມັນສ້າງໃຫ້ບໍ່? ນັ້ນ ເຫັນບໍ່? ມັນເຄຍໃຫ້ເບິດເລີຍ. ບັນຫາທີສອງ ບັນຫາທີ່ເຄຍເຈົ້າຂອງ ບັນຫາທີສອງແມ່ນບັນຫາເລື່ອງການສອນທີມງານໃຫ້ເຂົາເຈົ້າເຮັດງານເປັນ ກໍຄື 5T ບັນຫາບໍລິຫານ ບັນຫາການປົກຄອງ. ລະບົບມັນແກ້ໃຫ້ເບິດເລີຍ ໂດຍທີ່ທ່ານບໍ່ຕ້ອງໄປປວດຫົວກັບບັນຫາ. Understand? Yes. Thank you. Sit down, please. ເອົາ ຄູສອນວ່າຈັ່ງຊີ້ ເຄີຍເຫັນບໍ່ ໄປໂຮງຮຽນແລ້ວກໍ sit down, please, stand up ຢູ່ເນາະ ເຮົາກໍຈື່ໄດ້ມາເທົ່ານັ້ນ. ມາເບິ່ງຄັບ ບາດນີ້ 5S ຄັບ. ຈົບ 5S ຄັບ ເອົາຄົນເຂົ້າຄອດ 5S ເປັນຕຳແໜ່ງຫຍັງ? ເປັນຕຳແໜ່ງຫຍັງຄັບ? ສະຕາ 2 ຈ້າ. ນີ້ຄັບ ຈົບ 5S ປຶບ ດຶງຕັດສູດສະຕາ 2 ເລີຍ. ຕິດໂລໂກ້ໃຜຄັບ? ໂລໂກ້ໃຜ? ໂລໂກ້ໃຜຄັບ? ນັ້ນແຫຼະ ໂລໂກ້ທ່ານນັ້ນແຫຼະ. ແຕ່ຊິເອົາ BP ໃສ່ແວ່ນຕາ ຍັງຊິດູດມາຫາພໍ່ ບໍ່ເອົາເລີຍຄັບ. ຜົມປັ່ນໃຫ້ທ່ານໂຕເສີຍໆ ກໍຄືສະຕາ 2 ປຶບ ຕິດໂລໂກ້ທ່ານ. ທ່ານໃສ່ເສື້ອສູດສີມ່ວງໂລໂກ້ໃດ ຕິດໃຫ້ເຂົາປຶບ ທ່ານເລີ່ມຂະຫຍາຍໄດ້ຍັງ? ທ່ານບໍ່ໄດ້ເວົ້າຊ້ຳວ່າເຂົາຄອດລະບົບນີ້ ແລ້ວກໍຕິດໃຫ້ທ່ານ ກໍຄືວ່າ ເຄລຍບໍ່? ເຄລຍ. ບາດທີນີ້ເມື່ອຜ່ານໄປແລ້ວຄັບ ເຂົາເຂົ້າໃຈ ຮູ້ວິທີທ່ານ ເຂົາໃສ່ສູດ ເຂົາມີບົດບາດ ມີຊື່ສຽງ ແລະ ໃສ່ໂລໂກ້ທ່ານ ທ່ານກໍດັງປຶ້ງ ໂລໂກ້ຂ້ອຍ. ແຕ່ຢ່າຊິລົງປະເດັນເດີຄັບ ປ່ອຍເຂົາເດີນລະບົບ ຢ່າຊິໄປຊີ້ເຂົາເຮັດອັນນີ້ໄດ້ ມັນຊິຜິດເລື່ອງການປົກຄອງທີຫຼັງພີ້ນະ ມັນຊິແກ້ຍາກ ເຂົ້າໃຈບໍ່? ໃຫ້ລະບົບມັນເຮັດ ຢ່າຊິເຮັດເອງ. ກໍຍັງວ່າ ເພາະວ່າຂ້ອຍ ສຸດທ້າຍທີ່ຜົມເປີດວ່າ ໃຫ້ລະບົບທຳ ຢ່າຊິຕັດສິນໃຈເອງ. ເພາະວ່າຫຍັງ? ເພາະເຮົາຊິເຈັບ ອະນາຄົດເຂົາຊິບໍ່ເຄົາລົບໂລໂກ້ເຈົ້າຂອງ ໂລໂກ້ທ່ານນີ້. ນີ້ຄັບ ຫຼັງຈາກ 5T ແລ້ວ ສົ່ງມາ 5S ນະ ສົ່ງມາ 5T ຄັບ. ເຂົາເປັນສະຕາຫຍັງຄັບ? ສະຕາ 3 ແມ່ນບໍ່? ນີ້ຄັບ ບໍ່ເວົ້າເລື່ອງເລັ່ງລັດຄັບ ປິດໂກເອົາຫັ້ນ ບໍ່ເວົ້າ ເຮົາກໍຕັດສູດໄປແລ້ວນີ້ແຫຼະ ເປັນໂມເດລໄປກ່ອນ ບໍ່ເປັນຫຍັງກໍອອກໃບປະກາດປົກກະຕິ. ອັນນັ້ນຄືເອີ້ນວ່າເລັ່ງລັດຂຶ້ນມາ. ນີ້ ແຕ່ວ່າຫຼັກສູດຕ້ອງໄດ້ຮຽນຕາມຂະບວນການຢູ່ແລ້ວ ເພື່ອຂະບວນການດູແລກັນໃນລະບົບຢູ່ແລ້ວ. ນີ້ຄັບ ບາດທີນີ້ພໍເປັນສະຕາ 3 ສົ່ງມາ 5R ເປັນສະຕາຫຍັງຄັບ? ສະຕາ 4. ຢ່າຟ້າວຄິດອຸກໃຈ ເປັນຫຍັງຄືຮຽນຫຼາຍຄອດແທ້ ດຽວເຄລຍຕອນບ່າຍ. ມີຄຳຕອບທຸກຄຳຖາມຄັບ ຄັນຊັ້ນບໍ່ແມ່ນ BP ເສຍເວລາຄັບ. 5R ຄັບ ຈົບແລ້ວ ມາ 5SP ເປັນຫຍັງຄັບນີ້? ສະຕາ 5 ຄັບ. ເປັນໂລໂກ້ໃຜຄັບ? ນັ້ນແຫຼະຄັບ. ເຄລຍບໍ່ບາດນີ້? ພວກນີ້ມັນມາເອງຄັບ. ແຕ່ຢ່າຊິໄປ ທ່ານພຽງແຕ່ວາງໂຕຕົວເອງເປັນໄອດອລຊື່ໆນະ. ເລີກຄັບ ເລີກຕອນບ່າຍແລ້ວ ກິນເຂົ້າອີ່ມແລ້ວ ຊ້ອມໄວ້ ຊ້ອມໄວ້. ຄັນຊັ້ນທ່ານລວຍບໍ່ໄດ້ເດ້. ທ່ານຊິໄປນັ່ງໂມກ ໝູ່ຄືສຳເລັດ ວ່າຂ້ອຍຄືບໍ່ໄດ້ສຳເລັດຈັກເທື່ອ. ທ່ານໄປເປັນ S ໄປຂາຍຢ່າງດຽວ ເປັນແມເນເຈີ 3 ປີ 3 ເດືອນຄັບ ບໍ່ທັນລວມມື້ສະໝັກ. ບາງຄົນມື້ສະໝັກ 30 ເປີເຊັນເປັນປີ ລວມໄປ 4 ປີ 4 ເດືອນ ບໍ່ທັນພໍອີກ ຊ້ຳຊິໄປຮຽນຮູ້ອີກ 5 ປີບໍ່ທັນຂຶ້ນ. ເຕັມທີ່ເຕັມແດນຄັບ ເຂົາ 6 ປີບໍ່ທັນຂຶ້ນແມເນເຈີ ກຳລັງເຄິ່ງໜຶ່ງກໍມີ. ຜົມແຊງເບິດ. ດີບໍ່ຄັບແບບນີ້? ດີ. ຢາກເປັນເໝືອນຜົມບໍ່? ຢາກ. ເຮັດແບບນີ້ ງ່າຍຄັບ. ເວົ້າຫຍັງກໍໄດ້ ຄົນຄື. ເອົາ ປະມານນີ້. ໂອເຄ ເຄລຍບໍ່ຄັບນີ້? ເຄລຍ. ບໍ່ໄດ້ເວົ້າເລື່ອງ CEO ເດ້ CEO ມັນເປັນໂຄງການພິເສດທີ່ປັ້ນໃຫ້ຄົນຢາກໃຫຍ່ທາງລັດ ຢາກຮູ້ວ່າໃຜຢາກໂຕເອງ ຢາກໃຫຍ່. ມັນບໍ່ມີໃນຫຼັກສູດນີ້ໃດ໋. ຫຼັກສູດໂຕນີ້ມັນປັ້ນເລເວລໃຫ້ກັບທ່ານ ເຂົ້າໃຈບໍ່? ດັ່ງນັ້ນ ແຍກຕົວເກົ່າໄວ້ແລ້ວຄັບ. ນີ້ຄັບ MLM ແລ້ວຄັບ ເລເວລກໍຄືສະຕາແມ່ນບໍ່? ແມ່ນ. ສະຕາຕ່າງໆນີ້ ອັນນີ້ ບັດທ່ານນີ້ ທ່ານນີ້ CEO ນີ້ຄືທ່ານນີ້ ດຣ. ສົມຊາຍເປັນ CEO ບໍ່? CEO ຂອງ Joy and Coin ເຮົາກໍ CEO ຂອງໂລໂກ້ເຮົາເອງ. ເຄລຍບໍ່? ເຄລຍບໍ່? ເຄລຍ. ໂອ້ຍ ລວຍເດ້ຄັບ. ຄວາມຄິດຂອງຜົມກັບອາຈານວິກຕອນນີ້ ບໍ່ແມ່ນຄວາມຄິດແມ່ທີມ ເຈົ້າເຂົ້າໃຈບໍ່? ທີ່ມາສອນເນີ້ຍ ເປັນຄວາມຄິດຂອງເຈົ້າຂອງບໍລິສັດ. ມັນກໍເລີຍເຮັດໃຫ້ແມ່ທີມທີ່ປອບປີກກະຊື່ປີກກະຫັງມັນບໍ່ເຂົ້າໃຈ ເພາະມັນເປັນໄດ້ພຽງແມ່ທີມ. ແຕ່ເຮົາມັນເປັນເຈົ້າຂອງບໍລິສັດ ຄິດແບບເຈົ້າຂອງບໍລິສັດ. ໂດຍປົກກະຕິຫົວກໍຊິມີຄົນນຳສະເໜີງົບ 5 ລ້ານບາດບໍ່? ບໍລິສັດບັກໃຫຍ່ນຳສະເໜີງົບ 5 ລ້ານບາດນີ້ ໃຫ້ໄປຊ່ອຍແຄ່ບໍລິສັດຊື່ໆນີ້. ແຕ່ຜົມບໍ່ຢາກໄດ້ແອັກທີບ ເພາະມັນຕ້ອງເປັນລູກຈ້າງເຂົາໄປບັນຍາຍຈັ່ງຊີ້ ເຂົ້າໃຈບໍ່? ຜົມຢາກໄດ້ແພສຊີບອິນຄຳ ນັ່ງຊື່ໆເງິນມາ. Understand? Yes. Thank you. Sit down. ຄັບ. ພໍ່ປະສິດວ່າ ກູຄິດຖືກເພິ່ນມາມື້ນີ້. ຄັບ ນີ້ນະ ເຂົ້າໃຈວ່າເຮົາເປັນ CEO ທຸກທ່ານຢູ່ນີ້ເປັນ CEO ກໍຄືເປັນເຈົ້າຂອງ ແຕ່ວ່າໂລໂກ້ ດຣ. ສົມຊາຍລາວສ້າງຕົວນີ້ຂຶ້ນມາ ໂດຍໃຊ້ມາເກັດຕິງ ສ້າງ MDB ແຕ່ວ່າເຮົາສ້າງມາເກັດຕິງຄືສ້າງສະຕາ 5321 ແຕ່ວ່າເຮົາມາຈັບເລື່ອງມາເປັນເລື່ອງຈິງເບິດບັດນີ້. ບໍ່ເກັ່ງບໍ່ເປັນຫຍັງ ໂຍນມາຄອດແມ່ ມັນກໍລັນຂອງມັນເອງ. ໃຫ້ສູດມັນກໍໄປຂອງມັນ. ຄົນມັນບໍ່ອົດທົນປານນີ້ດອກ ໄອ້ສະຕານີ້ນະ. ມັນຮອດນີ້ມັນກໍຫາໄດ້ສະຕາຄົບແລ້ວ ແມ່ນບໍ່? ຄົນເອົາເຂົ້າສາມມື້ພໍໃຈ ອ້າວ ສະຕາສາມກ່ອນລະກູ ມັນບໍ່ໄດ້ເດີນຕາມສະເຕັບໃດເນາະ. ບັດນີ້ມາເບິ່ງຄັບ ບັດນີ້ ອັນນີ້ຄືໂຄງການເຮົາເປັນເຈົ້າຂອງ. ບັດນີ້ຢາກແພສຊີບບໍ່ຄັບ? ໂອ້ ມາບອກສອງທ່ານ ໃຈເຢັນໆ ເພາະດຽວກິນເຂົ້າຢູ່. ມາເບິ່ງບັດນີ້ ມາເບິ່ງ ສຸດທ້າຍແລ້ວ ຈົບແລ້ວ ບ່ອນນີ້ເຮົາພັກກິນເຂົ້າກັນນະ. ມື້ນີ້ຄັບ ມາເບິ່ງໂຄງການແພສຊີບອິນຄຳຄັບ. ແພສຊີບອິນຄຳໂປຣເຈັກຄັບ ເປັນໂປຣເຈັກຄັບ ໂປຣເຈັກຄັບ ກໍຄືເປັນໂຄງການສ້າງລາຍໄດ້ມາໂດຍທີ່ເຮົາບໍ່ຕ້ອງທຳງານ. ຊຶ່ງໂຕນີ້ມັນເລິກ ແຕ່ເຮົາຊິເຄລຍຈິງໆ ຢູ່ຄອດ SP ໄປເດ້ ນີ້ SP ນີ້ ໂອ້ ເລິກແຮງ. ແຕ່ວ່າໄອ້ເວົ້າລວມໃຫ້ຟັງກ່ອນ ເຮັດຈັ່ງໃດ? ພວກຜົມກໍຈະມີກຳລັງເຮັດຢູ່ນີ້ ຄືຫຍັງບໍ່? ພວກຜົມບໍ່ໄດ້ສ້າງໄຟສະຕາແລ້ວເດ້ ສ້າງ CEO ເຂົ້າໃຈບໍ່? ສ້າງ CEO ຄັນເຮົາມີ CEO ແບບນີ້ຫຼາຍໆ ເຂົາເອົາລະບົບໄປເຮັດພັດທະນານີ້ເບິດ ຊ້າຍຂວາ ລວຍບໍ່? ລວຍ ລວຍແບບບໍ່ຕ້ອງເຮັດຫຍັງແມ່ນບໍ່? ບໍ່ຮູ້ເລື່ອງເລີຍ. ໄປຢູ່ຕ່າງປະເທດກໍລວຍບໍ່? ລວຍ. ນີ້ຈະບອກວ່າຄືວ່າ Passive Income Project ໂຄງການສ້າງລາຍໄດ້ Passive Income ຊຶ່ງບໍ່ມີບ່ອນສອນຄັບ ສອນມັນກໍບອກເປັນວິບາກວິບອນ ມັນບໍ່ໄດ້ເຮັດ ມັນບໍ່ມີວິທີຂັ້ນຕອນເຮັດຈັ່ງໃດແດ່ ມັນຕ້ອງໄປຖາມໃຫ້ດີກ່ອນ. ເນີ້ຍ Passive Income ນະ ທີ່ໄປທີ່ມາມັນຢ່າງນັ້ນຢ່າງນີ້ ເຮັດຈັ່ງໃດມັນຊິເປັນ? ມັນຕ້ອງຢ່າງນັ້ນ ທໍ່ສົ່ງນ້ຳ ທຳເຮັດເປັນສອງຢ່າງ ຈັກເດ້ ມັນຊິກາຍເປັນຄຳວ່າຈັກເດ້ຂຶ້ນມາ ມັນບໍ່ມີຂັ້ນຕອນ. ມາເບິ່ງຄັບ ບັດນີ້ໂຄງການ CEO ເນາະ ຢາກ Passive Income ຄັບ ສ້າງ CEO ໃຫ້ຫຼາຍທີ່ສຸດ ແມ່ນ ສ້າງ CEO ຫຼາຍທີ່ສຸດ ກໍຄືເຮັດໄດ້ບັດນີ້ ມາເບິ່ງໃນໂຄງການ CEO ອັນນີ້ແມ່ນໂຄງການຫ້າ ສະຕາ ສອງ ສາມ ສີ່ ຫ້າ ນີ້ ໂຄງການນີ້ ຈົບແລ້ວ ມັນກໍເປັນຕົວນີ້ຂອງທ່ານ ທ່ານກໍເປັນ CEO ດູແລເຂົາເບິດນີ້. ສົມມຸດວ່າທ່ານແຍກໂລໂກ້ໄປແລ້ວ ທ່ານຕ້ອງໄປມີຫ້ອງປະຊຸມ ຫ້ອງເທຣນນິງ ແລະ ໃຫ້ມີຄອດແບບນີ້ ແບບນີ້ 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 ໄປໃນຫ້ອງປະຊຸມຂອງທ່ານ. ທ່ານກໍມີແຕ່ເປັນເຈົ້າຂອງຫ້ອງປະຊຸມ ແລ້ວກໍຜະລິດຄົນ ຜະລິດຄົນສະຕາ ສອງ ສາມ ສີ່ ຫ້າ ເຂົາໄປຂາຍຂອງ ດຶງຄົນເຂົ້າມາຫ້ອງປະຊຸມທ່ານ ທ່ານກໍມີແຕ່ສອນ ສອນ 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 ຜະລິດເຂົາເຂົ້າມາ ເງິນໄດ້ບໍ່? ໄດ້. ຂອງນະ ເອົາໄວ້ຫ້ອງຈັ່ງໃດກໍບໍ່ ຄືວ່າຈັ່ງໃດກໍບໍ່ຄ້າງສະຕັອກ ເພາະເຮົາບໍ່ໄດ້ໄປຂາຍເອງ ເຮົາໃຊ້ລະບົບຫ້ອງປະຊຸມຂາຍຂອງ. ຄືຢ່າງຜົມຈຶ່ງບອກວ່າ ຂອງຫັ້ນນະ ຍອດເອົາກີລາມາໄດ້ເບິດໃນປະເທດລາວ. ລະບົບນີ້ມັນຈະລົງ ແຕ່ມັນລົງສະເພາະກຸ່ມຂອງເຮົາ ຄົນອື່ນເຮົາບໍ່ສາມາດໄດ້. ຜົມສະຫຼາດອີກແບບໜຶ່ງຄັບ ເອົາໜ້າຜົມໄປເອງ ເຂົາຊິເພິ່ງ ເຂົ້າໃຈບໍ່? ຜົມເອົາໜ້າອາຈານອະລຸນ ໜ້າອາຈານປອນໄປແປະ ເຂົາບໍ່ຈັກ ເຂົາບໍ່ຫານເຂົ້າ ເຊັດຜົມ ເອົາຄົນເຂົາເອງດຽວ. ນີ້ຄືຂະບວນການ ເພື່ອຫຍັງ? ເພື່ອຈະໃຫ້ CEO ຂອງເຮົານີ້ດູແລລະບົບນີ້. ຜົມ ໂຕໃດທ່ານສອນໄດ້ ສອນເອງ ໂຕໃດສອນບໍ່ໄດ້ ຜົມກໍຈະພິມສອນໃຫ້. ງ່າຍບໍ່ແບບນີ້? ນັ້ນ ຢ່າບອກວ່າບໍ່ໄດ້ເບິດທຸກອັນເດ້. ກໍຍ້ອນວ່າບໍ່ໄດ້ເບິດທຸກອັນ ມັນຈະມີ P1 P2 P3 ຢູ່ເດ້. ຝຶກໃຫ້ທ່ານຂຶ້ນເວທີ ເຫັນບໍ່ ທີ່ເວົ້າເລື່ອງແລກ ໃຫ້ຈັບໄມ ໃຫ້ເປົ່າພອຍ ກໍຍ້ອນຈັກອີກວ່າທ່ານນັ້ນບໍ່ເປັນ ກໍຢ່າວ່າ ກໍເລີຍຊິສອນໃຫ້. ຄັນບໍ່ຮຽນມັນກໍຊິໄດ້ແມ່ນບໍ່ຄັບ? ນີ້ແຫຼະຄັບ. ມາເບິ່ງບາດນີ້ ສົມມຸດວ່າ ປ້າ ອາຈານ ຂ້ອຍຢາກໄດ້ CEO ຊ້າຍຂວາເດ້ເນາະ ຄືຊິຄັກ. ຢາກຖາມຄຳນີ້ບໍ່? ນີ້ຜົມຊິບອກເດີ ເຮັດຈັ່ງໃດຊິໄດ້ບາດນີ້? ມັນມີຂັ້ນຕອນງ່າຍໆຄັບ. ລຸ້ນສອງເລີຍເນາະ ລຸ້ນສາມ ລຸ້ນສີ່ ມີຄັບ ແຕ່ມັນມີຂັ້ນຕອນແບບນີ້. ລຸ້ນຕໍ່ໄປຄັບ ລຸ້ນຕໍ່ໄປຄັບ ມັນເປັນຈັ່ງຊີ້ ໂຄງການ 5S ຄັບ. ຜູ້ໃດຈົບ 5S ແລ້ວ ສາມາດມາຮຽນ CEO ໄດ້. ອັນນີ້ເວົ້າສະເພາະແກ້ບັນຫາຄົນຢ້ານລື່ນກັນ. ຍົກຕົວຢ່າງຊະ ພີ່ອ້ອຍເຂົ້າມາ ມາເປັນ CEO ບັດພີ່ອ້ອຍໄປຊວນເພື່ອນຂອງພີ່ໄດ້ອີກຄົນໜຶ່ງ ເຂົາແຂ່ງເຮົາມາແຕ່ຍັງນ້ອຍຈົນໃຫຍ່ ກູບໍ່ຢາກເປັນລູກນ້ອງມຶງ ແມ່ນບໍ່? ມີບໍ່ແບບນີ້? ມີຄັບ. ກໍໄດ້ 15 ແລ້ວຄັບ ຕິວແລກລົງບັນໄດ ແຕ່ກູຢາກເຮັດເອງ ກູຢາກເປັນເອງໄດ້ບໍ່? ບໍ່ ເຮົາຕອບ ມັນຕ້ອງໄປຕາມຂັ້ນ ກູບໍ່ເຮັດ ແມ່ນບໍ່? ຫັ້ນຕິລະ ບັນຫາເກີດຂຶ້ນບໍ່? ແທນທີ່ຊິໄດ້ທັງຍອດ ໄດ້ທັງຄົນ ບໍ່ໄດ້ ບາດທີນີ້ເຮັດຈັ່ງຊີ້ໄດ້ ເຂົາເຮັດໄງ? ເຮັດຈັ່ງຊີ້ຄັບ ຂະບວນການຊີ້ ຖ້າຈົບ S3 ຄັບ ຖ້າຈົບ S3 ປຶບ ມີ 15 ໂກຄັບ ສົ່ງເຂົ້າຮຽນໂຄງການໄດ້ເລີຍ ງ່າຍບໍ່? ຈົດໄປນຳເດີຄັບ ຢ່າຊິນັ່ງຊື່ໆເດ້ນີ້ ຄັບ. ບັດນີ້ຄັບ ແຕ່ວ່າຄອດເປັນຊີ້ຄັບ ຄອດໂຄງການ CEO ເດີ ມັນຈະມີ 5P ຄັບ ບວກ 5L ຄັບ ຕົວນີ້ມັນຈະມີແບບນີ້ເດີ ເທົ່າກັບ CEO ອັນນີ້ສະເພາະຄົນຜ່ານຕົວນີ້. ບັດນີ້ ຖ້າວ່າເຂົາມີເຈັດໂກເດ ເຈັດໂກນີ້ຈົບ S5 ຄັບ ເຈັດໂກຄັບ. S5 ຈົບ S5 ມີເຈັດໂກ ຫຼືວ່າມີເຈັດໂກ ຄັນເຂົາມີແຕ່ເຈັດໂກ ວັດໃຈກັນຄັບ ວ່າເຈົ້າຢາກສຳເລັດຈິງບໍ່ ຢາກໃຫຍ່ຈິງບໍ່. ບໍ່ແມ່ນໂມ້ຊື່ໆ ບໍ່ຈັກເລີຍ ມັນມີບໍ່ ຄົນມາໂມ້ຊື່ ມີບໍ່? ຫຼາຍບໍ່? ເຮີ້ຍ ຂ້ອຍເຮັດ ຂ້ອຍເຮັດນີ້ ຄົນຂ້ອຍ ໝ່ອງນັ້ນ ໝ່ອງນີ້ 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 ຫຼາຍນີ້ ຂ້ອຍເຮັດຄາວດຽວກັນເລີຍ ມີບໍ່? ເຄີຍເຫັນບໍ່? ມາ 3 ວັນເປັນຈັ່ງໃດ? ອໍ ຄານະ ອີໂມ ກູຄາ ກູວ່າກ່ອນ 3 ປີບໍ່ທັນວ່າມີມັນ ມີຈັ່ງຊີ້ເດ້. ກໍເລີຍໃຊ້ວິທີວັດໃຈວ່າເຈົ້າໂອເຄບໍ່? ຈະຜ່ານ S3 ອອນຊິຕິດຕາມ ຈະມີ 15 ໂກ ສົ່ງເຂົ້າໂຄງການຕົ້ນກ້າເລີຍ 5P 5L ໂອເຄບໍ່ແບບນີ້? ແລະ ສາມາດໃຫ້ເຂົາມາຮຽນນຳຜົມກັບອາຈານບິກ ອອກສູດສີດຳ ອອກໂລໂກ້ VP ເຊັນຕາ ທ່ານສົ່ງມາໂລດ ແລະ ພວກຜົມສອນໃຫ້ ແຕ່ໃນລະຫວ່າງທີ່ພວກຜົມສອນ ທ່ານບໍ່ໄດ້ມາເດ້. ເຂົ້າໃຈບໍ່? ໂຕນີ້ລຸ້ນແລກຊີ້ເດ້ນີ້ ພວກລຸ້ນແລກ ບາດຕອນລຸ້ນຕໍ່ໄປນີ້ ທ່ານສົ່ງເຂົາມາ ທ່ານຢ່າມາເດ້ ມາບໍ່ໄດ້ການບ້ານເດ້ ຂ້ອຍບໍ່ໃຫ້ຜ່ານ ຂ້ອຍບໍ່ໃຫ້ມາ ຂ້ອຍເຮັດເອງ ສົ່ງລູກມາພໍ ເຈົ້າບໍ່ຕ້ອງໂທຫາມິດຊີໂລດ ເພາະເຂົາຈະເປັນ CEO ເຂົາເອງ ບໍ່ແມ່ນເຈົ້າເປັນຜູ້ຄຸມເຂົາ ສະແດງວ່າເຈົ້າບໍ່ຜ່ານ ເຈົ້າຍັງຈະຄຸມອຳນາດຢູ່ ເຂົ້າໃຈບໍ່? ບໍ່ໃຫ້ມາ ກໍເລີຍເປັນທີ່ມາຂອງຄອດລ່າສຸດ P1 ຢູ່ອຸບົນ ທີມງານເກົ່າ ອາຈານໄປເວົ້າຫຍັງເຂົາຄືເຮັດ ກັບເມືອເຮັດຕຶງຕັງຕຶງຕັງ ຜົມເວົ້າຈົນເຫຍົາວ່າຊັ້ນເດ. ນີ້ທີ່ໄປທີ່ມາ ທ່ານຊິເປັນເໝືອນກັນ ລຸ້ນຕໍ່ໄປສົ່ງມາ ຖ້າໃຜຜ່ານ S3 ລຸ້ນນີ້ລຸ້ນໃດກໍຕາມຕໍ່ໄປ ແລ້ວມີ 15 ໂກ ຕຽມຊື່ໄວ້ໂລດ ໃຜກໍໄດ້ທີ່ບໍ່ແມ່ນນັ່ງຢູ່ນີ້ ໂອເຄບໍ່? ແຕ່ຖ້າມີແຕ່ເຈັດໂກ ຕ້ອງຜ່ານ S5 ກ່ອນ ແລ້ວກໍສົ່ງເຂົ້າໂຄງການ ແຕ່ມັນມີ 10 ຄອດເດ້ ເພາະເຮົາມີແຕ່ຫ້າຄອດ 5P 5L ເຂົາມີ 5P 5L ແຕ່ເຮົາມີແຕ່ 5P ເຮົາຕັດສູດຢູ່ P3 ເຂົາຕັດສູດຢູ່ P5 ໂອເຄບໍ່? ໄດ້ອອກມາເປັນ CEO ເໝືອນກັນ ແຕ່ຖ້າມີ CEO ໃສ່ກໍເຮັດເອງ ທ່ານລວຍບໍ່? ລວຍ. Passive income 100% ນີ້ຄືຂະບວນການ passive. ບັດນີ້ມາເບິ່ງໃໝ່ ສະຕາສອງ ອາຈານ ມັນມີອາຈານ ແຕ່ວ່າເຂົາບໍ່ຄົບ 15 ໂກ ເຂົາມີແຕ່ໜຶ່ງໂກ ສອງໂກ ສາມໂກ ເຂົາວ່າຄ່ອຍໄປຄ່ອຍມານີ້ແລ້ວ ຍາມໃດກໍຢ່າມັນ. ສ່ວນມາກຄົນອຸກໃຈບໍ່? ເຮົາຢາກປັ້ນເຂົາອຸກໃຈບໍ່? ບໍ່ຕ້ອງອຸກເດີ ຊິບອກວິທີ. ເວລາເຂົາວ່າຄ່ອຍໄປຄ່ອຍມາ ດີລະສ່ຽວ ໂຕຄ່ອຍໄປຄ່ອຍມາກໍດີຄືກັນ ເພາະໃສ່ໂລໂກ້ເຮົາແຮ່ງບໍ່ມີຄົນ. ເດີ ວິທີເວົ້າເດີ ຄັນເວົ້າຈັ່ງຊີ້ປຶບ ມັນຊິກົດດັນເຂົາທັນທີ. ເດ້ ເຮົາຍັງບໍ່ມີຄົນ ເຂົາແຍກເບິດແລ້ວ ໂຕແທນເຮົາຕ້ອງເຮັດໜັງຊື່ໆກໍໄດ້ເງິນ ແຕ່ວ່າເຮົາຢາກໃຫ້ໂຕເປັນເໝືອນເຮົາ ບໍ່ເປັນຫຍັງດອກ ໂຕເອົາຈັ່ງຊີ້ຊະ ຖ້າໂຕໜຶ່ງໂກສອງໂກກໍບໍ່ເປັນຫຍັງ ໂຕກໍຮຽນ 5P ກ່ອນເດີ ເປັນສະຕາສາມ ຈົບ 5P ເປັນສະຕາສາມກ່ອນ ແລ້ວມາສົ່ງຮຽນໂຄງການຕົ້ນກ້າໄດ້ກັນໝົດເດີ ນີ້.